ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܩܐ ܟܠ ܐܚܘܢܘ̈ܬܐ ܡܘܚܒ̈ܐ ܕܝܢܐ ܒܫܡܥܝܢ، ܫܠܡܐ ܕܡܪܢ ܥܡܘܟܘܢ. ܡܢܕܪܫ ܒܕܝܪܐ ܝܘܚ ܥܡܘܟܘܢ ܒܢܘܗܪܐ ܦܫܝܛܐ ܥܠ ܥܪܘܒܬܐ ܕܕܗܒܐ، ܕܝܠܗ ܚܕ ܡܢ ܝܘܡܢ̈ܐ ܕܡܙܝܚܐ ܠܗ ܥܕܬܐ ܕܡܕܢܚܐ. ܡܘܕܝ ܝܠܗ ܐܗܐ ܥܪܘܒܬܐ ܕܕܗܒܐ؟ ܘܡܢܝ ܩܡ ܡܬܒ ܠܗ ܐܗܐ ܥܪܘܒܬܐ ܕܕܗܒܐ ܛܘܪܐ ܓܘ ܛܟܣܐ؟ ܗܠܒܬ ܝܘܡܐ ܕܥܪܘܒܬܐ ܕܕܗܒܐ ܕܩܡ ܥܒܪܐ ܠܗ ܥܕܬܐ ܕܡܕܢܚܐ ܓܘ ܛܟܣܐ ܕܝܗ ܪܒܐ ܡܓܠܕܐ ܝܠܗ، ܝܠܗ ܒܥܕܢܐ ܕܕܝܪ̈ܝܐ، ܝܥܢܝ ܒܠܟܐ ܝܠܗ ܒܕܪܐ ܕܐܪܒܥܐ ܝܢ ܚܡܫܐ ܡܬܒܝܐ ܝܠܗ ܥܪܘܒܬܐ ܕܕܗܒܐ. ܘܡܘ ܝܠܗ ܡܥܢܝܐ ܕܥܪܘܒܬܐ ܕܕܗܒܐ؟ ܚܙܝܬܘܢ ܓܘ ܟܬܒܐ ܕܚܘܕܪܐ، ܫܪܘܝܐ ܝܠܗ ܥܪܘܒܬܐ ܕܕܗܒܐ ܡܢ ܪܡܫܐ ܕܥܪܘܒܬܐ. ܣܒܒ ܝܘܡܐ ܓܘ ܥܕܬܐ ܫܪܐ ܡܢ ܪܡܫܐ، ܘܗܪ ܪܡܫܐ ܦܪܩܬܐ ܕܝܗ. ܥܪܘܒܬܐ ܕܕܗܒܐ ܐܒܗ̈ܬܐ ܩܡ ܡܬܒܝ ܠܗ ܩܐ ܪܒܐ ܢܝܫ̈ܐ، ܩܕ ܒܢܝ̈ ܥܕܬܐ ܫܩܠܝ ܝܘܬܪܢܐ ܡܢܗ ܘܝܠܦܚ ܡܢܗ. ܫܪܝܐ ܡܢ ܩܠܝܪ̈ܝܩܐ ܕܥܕܬܐ ܘܗܠ ܥܠܡܝ̈ܐ ܕܥܕܬܐ. ܡܢ ܩܪܝܬܐ ܕܝܗ ܘܬܫܒܘܚܝܬܐ ܕܝܗ ܘܥܘܢܝܬܐ ܕܝܬܐ ܓܘ ܨܠܘܬܐ ܕܪܡܫܐ ܪܒܐ ܫܦܝܪܐ، ܕܝܢܐ ܡܗܩܘܝܐ ܒܣ ܫܠܝܚ̈ܐ ܘܦܘܠܚܢܐ ܕܐܠܗܐ ܕܦܠܚ ܠܗ. ܐܝܢܐ ܐܚܢܢ ܒܓܫܩܚ ܠܗ ܥܪܘܒܬܐ ܕܕܗܒܐ ܡܐܝܟܐ ܝܢܐ ܒܫܩܠܐ، ܐܒܗ̈ܬܐ ܒܫܩܠܐ ܝܢܐ ܡܢ ܟܬܒܐ ܕܣܘܥܪܢܐ ܕܫܠܝܚ̈ܐ، ܝܢ ܟܬܒܐ ܕActs ܩܦܠܐܘܢ 3. ܡܢ ܬܡܐ ܒܫܩܠܐ ܝܢܐ ܘܡܚܙܘܝܐ ܝܢܐ ܐܒܗ̈ܬܐ ܥܓܝܒܘܬܐ ܕܦܝܫܠܗ ܦܠܝܚܬܐ ܥܠ ܐܝܕܐ ܕܬܠܡܝ̈ܕܐ. ܘܗܕܟܐ ܝܠܗ ܒܐܡܪܐ ܩܦܠܐܘܢ 3، ܣܘܥܪܢܐ ܕܫܠܝܚ̈ܐ، ܝܢ ܟܬܒܐ ܕActs chapter 3. ܒܐܡܪܐ: ܘܚܕ ܝܘܡܐ ܫܡܥܘܢ ܘܝܘܚܢܢ ܒܣܩܐ ܝܗܘܘ ܠܗܝܟܠܐ ܒܥܕܢܐ ܕܨܠܘܬܐ. ܣܥܬ، ܓܘ ܬܘܪܓܡܐ ܐܚܪܢܐ ܒܐܡܪܐ ܝܢܐ ܣܥܬ 9 ܝܗܘܐ، ܘܠܐܟܐ ܒܐܡܪܐ ܝܢܐ ܣܥܬ 3 ܝܗܘܐ، ܣܒܒ 6 ܣܥܬ ܒܕܝܪܐ 3 ܒܬܪܐ. So ܟܕ ܝܠܗ ܒܐܡܪܐ 9 ܝܥܢܝ ܣܥܬ 3 ܟܘܬܪܐ ܝܗܘܐ. ܐܗܐ ܐܚܢܢ ܚܙܐ ܠܢ ܐܚܘܢܘ̈ܬܝ ܓܘ ܩܦܠܐܘܢ 1 ܘ2 ܕܣܘܥܪܢܐ ܕܫܠܝܚ̈ܐ، ܡܪܢ ܕܐܟܝ ܗܘܐ ܡܗܕܘܪܐ ܥܕܬܐ ܘܟܟܒܘܢܗ ܥܠ ܩܘܠܐ ܕܝܗ ܕܗܘ ܩܡ ܝܗܒܠ ܠܗ ܩܐܠܗ، ܩܕ ܩܒܠܝ ܚܝܠܐ ܡܢ ܐܠܗܐ ܘܣܦܪܝ ܓܘ ܐܘܪܫܠܡ ܗܠ ܐܝܓܗ ܕܠܒܫܝ ܠܗ ܐܗܐ ܚܝܠܐ. ܒܚܙܝܐ ܝܘܚ ܩܦܠܐܘܢ 2 ܕܐܟܝ ܝܠܗ ܫܪܘܝܐ ܥܕܬܐ ܒܡܟܪܙܬܐ ܘܡܠܦܬܐ ܘܕܝܪܬܐ ܕܐܢܫ̈ܐ ܕܥܒܪܬܐ ܓܘ ܗܝܡܢܘܬܐ. ܘܩܦܠܐܘܢ 3 ܚܪܬܐ ܫܪܘܝܐ ܝܠܗ، ܩܦܠܐܘܢ 3 ܒܥܓܝܒܘܬܐ ܘܒܣܡܬܐ ܕܗܘ ܫܦܝܠܐ ܕܝܗܘܐ ܐܬܝܐ ܩܡ ܬܪܥܐ ܕܫܦܝܪܐ. ܐܗܐ ܬܪܥܐ ܝܗܘܐ ܚܕ ܡܢ ܬܪ̈ܥܢܐ ܕܥܒܪܬܐ ܠܗܝܟܠܐ، ܕܐܬܚ ܒܗܡܙܡܚ ܒܣܗ. ܐܗܐ ܫܦܝܠܐ ܕܝܗܘܐ ܫܦܝܠܐ ܡܢ ܟܪܣܐ ܕܝܡܗ. ܗܕܟܐ ܝܢܐ ܒܐܡܪܐ ܐܒܗ̈ܬܐ ܩܕܝܫ̈ܐ. ܒܐܡܪܐ: ܘܣܩ ܠܗ ܦܛܪܘܣ ܘܝܘܚܢܢ ܡܘܕܠܐ ܠܗܝܟܠܐ ܣܥܬ 3 ܝܗܘܐ ܟܘܬܪܐ. ܐܚܘܢܘ̈ܬܝ، ܐܝ ܥܓܝܒܘܬܐ ܕܗܘܐ ܠܗ، ܠܐ ܗܘܐ ܠܗ ܗܕܟܐ ܩܐ ܓܢܗ. ܐܠܐ ܟܠ ܡܢܕܝ ܡܪܝܐ ܐܠܗܐ ܡܘܬܝܐ ܝܠܗ ܓܘ ܚܝܘܬܐ ܕܒܪܢܫܐ ܐܝܬ ܠܗ ܣܒܒ. ܘܟܠ ܡܢܕܝ ܦܠܚ ܚܩܪܐ ܕܡܪܢ، ܘܩܕ ܡܚܙܐ ܚܘܒܐ ܩܐ ܒܪܢܫܘܬܐ. ܣܒܒ ܦܘܠܚܢܐ ܛܒܐ ܝܠܗ، ܘܡܚܙܐ ܪ̈ܚܡܐ ܘܫܦܩܬ ܝܠܗ ܒܕܐܗܐ ܦܘܠܚܢܐ ܫܦܝܪܐ. ܬܪܝ ܩܕܝܫ̈ܐ ܘܬܪܝ ܬܠܡܝ̈ܕܐ ܛܢܢ̈ܐ ܘܡܘܚܒ̈ܐ ܕܡܪܢ ܣܩ ܠܗܘܢ ܠܗܝܟܠܐ ܡܢܝ ܝܗܘܘ؟ ܦܛܪܘܣ ܘܝܘܚܢܢ. ܦܛܪܘܣ ܘܝܘܚܢܢ ܬܪܝ ܦܪ̈ܨܘܦܐ، ܒܚܙܝܬܘܢ ܪܒܐ ܪܒܐ ܬܦܘܬ ܝܢܐ ܡܢ ܐܘܕܠܐ. ܒܚܙܝܬܘܢ ܡܪܝ ܦܛܪܘܣ ܪܒܐ ܐܢܫܐ ܩܝܪܬܟܪ ܝܠܗ، ܘܚܝܠܢܐ ܝܠܗ ܗܕܟܐ ܘܝܡܚܒ ܗܘܐ ܗܘ ܩܕܡܝܐ ܓܘ ܟܠ ܡܢܕܝ. ܘܡܪܝ ܝܘܚܢܢ ܪܒܐ ܐܢܫܐ ܫܠܝܐ ܝܠܗ ܘܡܘܚܒܐ ܝܠܗ ܘܢܝܚܐ ܝܠܗ. ܡܪܝ ܦܛܪܘܣ ܗܘ ܕܣܪܘ ܠܗ ܡܪܢ ܕܪܗ ܡܘܩܪܒ ܠܗ ܬܝܒܘܬܐ، ܗܘܐ ܠܗ ܡܪܢ ܘܚܙܐ ܠܗ ܦܘܠܚܢܐ ܕܡܪܢ. ܘܡܪܝ ܝܘܚܢܢ ܗܘ ܕܓܘܓ ܠܗ ܡܢܗ ܓܘ ܕܝܘܢܐ ܕܡܪܢ ܘܗܠ ܨܠܝܒܐ. ܐܢܐ ܬܪܝ ܬܠܡܝ̈ܕܐ ܕܐܟܝ ܩܡ ܓܡܥ ܠܗܘܢ ܪܘܚܐ ܡܘܕܠܐ ܕܦܠܚܝ. ܡܚܙܘܝܐ ܝܠܗ ܩܝܪܬܟܪܘܬܐ ܘܚܘܒܐ ܘܪ̈ܚܡܐ ܡܘܕܠܐ ܓܘ ܦܪܨܘܦܐ ܕܐܢܐ ܬܪܝ ܬܠܡܝ̈ܕܐ. ܐܢܝ ܕܝܠܦܚ ܠܗܘܢ ܐܚܢܢ ܕܗܘܐ ܓܘ ܚܝܘܬܢ، ܕܗܘܚ ܩܝܪܬܟܪ ܐܝܟ ܦܛܪܘܣ، ܘܐܢ ܩܕܡܝܐ ܩܐ ܦܘܠܚܢ̈ܐ ܛܒ̈ܐ، ܘܐܝܟ ܝܘܚܢܢ ܗܘܚ ܪܚܡܢ̈ܐ ܘܡܟܝܟ̈ܐ ܓܘܓܚ ܓܘ ܚܝܘܬܢ. ܓܝܪܬܐ ܕܟܪܘܬܐ ܕܦܛܪܘܣ ܘܚܘܒܗ ܩܡ ܡܣܩܐ ܠܗܘܢ ܗܝܟܠܐ. ܘܝܘܚܢܢ ܐܠܗܐ ܚܢܢܐ، ܗܘ ܕܥܒܕ ܠܗ ܪ̈ܚܡܐ ܥܠ ܕܗܘ ܫܦܝܠܐ ܕܝܗܘܐ ܝܬܝܒܐ ܓܘ ܬܪܥܐ ܕܗܝܟܠܐ. ܐܢܝ ܬܪܝ ܬܠܡܝ̈ܕܐ ܡܘܚܒ̈ܐ ܕܣܩ ܠܗܘܢ ܠܕܗܝ ܣܥܬ ܠܐ، ܒܐܡܪܐ ܣܩ ܠܗܘܢ ܠܗܝܟܠܐ، ܡܒܝܘܢܐ ܬܡܐ ܗܝܟܠܐ ܕܐܘܪܫܠܡ ܒܢܝܐ ܝܗܘܐ ܠܚܕ ܕܘܟܬܐ ܪܡܬܐ. ܒܣܩܐ ܝܢܐ ܠܗܝܟܠܐ، ܡܘܕܝ ܥܒܕܝ ܗܘܘ؟ ܨܠܝ ܗܘܘ ܨܠܘܬܐ، ܐܝܟ ܗܡܫܐ ܓܡܥܝ ܗܘܘ ܩܐ ܨܠܘܬܐ. ܡܚܒܢ̈ܐ ܕܨܠܘܬܐ، ܐܢܝ ܝܢܐ ܕܩܘܒܠ ܠܗܘܢ ܪܘܚܐ ܕܩܘܕܫܐ، ܗܘܐ ܠܗܘܢ ܛܢܢ̈ܐ ܘܓܢܒܪ̈ܐ ܩܐ ܦܘܠܚܢ̈ܐ ܛܒ̈ܐ، ܠܐ ܩܐ ܦܘܠܚܢ̈ܐ ܕܥܠܡܐ ܒܛܝܠܐ. ܗܘܐ ܠܗܘܢ ܥܩܠܕܪ̈ܐ ܩܐ ܦܘܠܚܢ̈ܐ ܕܚܩܪܐ ܕܡܪܢ، ܠܐ ܩܐ ܒܝܫܘܬܐ. ܟܡܐ ܓܪܓ ܝܠܦܚ ܡܢ ܕܐܗܐ ܥܪܘܒܬܐ ܕܕܗܒܐ؟ ܐܕܝܐ ܒܚܙܚ ܐܚܘܢܘ̈ܬܝ، ܐܢܝ ܕܣܩ ܠܗܘܢ ܠܗܝܟܠܐ، ܐܚܢܢ ܘܠܝܬܢ ܝܠܗ، ܐܝܟ ܕܝܠܗ ܡܚܙܘܝܐ ܥܕܬܐ ܩܕܡܝܬܐ، ܟܠ ܝܘܡ ܒܐܡܪܐ ܐܢܝ ܕܝܗܘܘ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ ܘܦܝܫܐ ܝܢܐ ܬܠܡܝ̈ܕܐ ܝܣܩܝ ܗܘܘ ܠܗܝܟܠܐ ܒܚܕ ܠܒܐ، ܝܗܘܘ ܨܠܘܝܐ. ܠܐ ܫܒܬܐ ܚܕ ܓܗܐ. ܘܐܚܢܢ ܟܠ ܝܘܡ ܐܝܬܠܢ ܨܠܘܬܐ ܕܪܡܫܐ ܓܘ ܥܘܡܪܐ ܘܐܝܬܠܢ ܨܠܘܬܐ ܕܣܘܒܥܐ. ܩܐ ܕܐܢܝ ܕܥܒܕܝ ܨܠܘܬܐ ܕܪܡܫܐ ܘܗܕ ܘܠܝܬܐ ܝܠܗ ܕܟܠ ܟܗܢ̈ܐ ܕܥܕܬܐ ܕܡܕܢܚܐ ܕܥܒܕܝ ܨܠܘܬܐ ܕܪܡܫܐ ܘܨܠܘܬܐ ܕܨܦܪܐ ܘܨܠܘܬܐ ܕܣܘܒܥܐ. ܩܕ ܗܘ ܕܠܝܬ ܠܗ ܦܪܣܬ ܓܘ ܚܕ ܡܢ ܕܐܢܝ، at least ܗܪ ܓܘ ܚܕ ܡܢ ܕܐܢܝ ܒܬ ܗܘܝ ܠܗ ܦܪܣܬ ܕܫܪܟ. ܒܝܬ ܡܪܝܐ ܗܡܫܐ ܗܘܐ ܦܬܝܚܐ. ܡܪܝܐ ܐܠܗܐ ܐܝܓܗ ܕܥܒܝܕ ܠܗ ܡܫܟܢܐ ܕܘܥܕܐ، ܝܥܢܝ خيمة العهد، ܐܡܝܪܗ ܩܐ ܡܘܫܐ: ܟܠ ܡܢܕܝ ܕܡܚܙܢܘܟ ܓܘ، ܐܝܟ ܕܩܡ ܡܚܙܢ ܩܐܠܘܟ ܗܕܟ ܥܒܕ ܠܗ. ܚܕ ܡܢܕܝ ܠܐ ܡܘܬܝ ܠܗ ܡܪܝܐ ܐܠܗܐ ܓܘ ܡܫܟܢܐ ܕܘܥܕܐ، ܠܐ ܡܘܬܝ ܠܗ ܩܦܠܐ ܒܬܪܥܢܐ. ܩܡܘ؟ ܣܒܒ ܬܪܥܐ ܕܡܪܢ ܦܬܝܚܐ ܝܠܗ ܒܟܠ ܥܕܢܐ ܩܐ ܐܢܫ̈ܐ ܕܬܘܒܝ. ܠܐ ܐܡܪܬ ܠܝ ܣܥܬ 2، 3 ܒܠܝܠܐ ܝܠܗ. ܬܪܥܐ ܦܬܝܚܐ ܘܗܡܫܐ ܕܐܬܝ ܗܘܘ ܡܩܪܘܒܐ ܬܝܒܘܬܐ ܣܒܒ ܬܡܐ ܝܠܗ ܡܪܝܐ ܐܠܗܐ. ܟܠ ܥܕܢܐ ܦܬܝܚܐ ܝܠܗ ܕܪܥܢܢܐ ܩܐܠܘܟܘܢ ܕܩܪܒܢܝܬܘܢ. ܐܢܝ ܕܣܩ ܠܗܘܢ ܠܗܝܟܠܐ ܨܠܘܝܐ ܡܘ ܚܙܐ ܠܗܘܢ؟ ܚܙܐ ܠܗܘܢ ܚܕ ܐܢܫܐ ܫܦܝܠܐ، ܒܐܡܪܐ ܡܢ ܟܪܣܐ ܕܝܡܗ. ܩܡܘ ܝܠܗ ܒܐܡܪܐ ܡܢ ܟܪܣܐ ܕܝܡܗ؟ ܒܐܡܪܐ ܝܢܐ ܐܒܗ̈ܬܐ ܩܕ ܡܙܒܛ ܗܘܐ، ܕܠܐ ܐܡܪܝ ܗܘܘ ܒܬܪ ܒܣܡ ܠܗ، ܐܡܪܝ ܗܘܘ ܠܐ، ܗܝܟ ܡܢܕܝ ܠܝܬ ܗܘܐ ܒܝܗ، ܗܘܐ ܥܠܕܘܝܐ ܗܘܐ ܐܢܫ̈ܐ. ܡܢ ܗܕܟܐ ܒܐܡܪܐ ܡܢ ܟܪܣܐ ܕܝܡܗ. ܣܩ ܠܗܘܢ ܠܗܝܟܠܐ ܕܨܠܝ ܒܘܬ ܚܛܪ ܕܥܕܬܐ ܘܕܡܚܙܝ ܦܘܠܚܢܐ ܕܪ̈ܚܡܐ. ܓܘ ܚܝܘܬܐ ܪܘܚܢܝܬܐ ܐܘܪܚܐ ܕܨܠܘܬܐ ܡܚܙܘܝܐ ܝܢܐ ܠܐܟܐ، ܐܘܦ ܙܐ ܐܘܪܚܐ ܕܪ̈ܚܡܐ ܥܠ ܒܢܝ̈ ܥܕܬܐ ܘܥܠ ܐܢܫ̈ܐ. ܒܣܡܬܐ ܕܐܢܫ̈ܐ. ܠܐ ܐܚܟܝ ܒܣܡ، ܐܝܬ ܐܢܫ̈ܐ ܫܦܝܠܐ ܝܢܐ ܓܘ ܚܛܝܬܐ ܕܠܐ ܡܨܝ ܦܠܛܝ ܡܢ ܓܘܗ، ܣܩܛܐ ܝܢܐ ܓܘ ܚܛܝܬܐ، ܠܐ ܡܨܝ ܦܠܚܝ ܦܘܠܚܢ̈ܐ ܛܒ̈ܐ، ܣܒܒ ܐܣܝܪ̈ܐ ܝܢܐ ܒܩܘܕܐ ܕܣܛܢܐ. ܟܡܐ ܝܠܗ ܘܠܝܬܢ ܐܚܢܢ ܐܕܝܘܡ ܝܘܡܐ ܐܚܘܢܘ̈ܬܝ، ܕܓܡܥܚ ܘܦܪܩܚ ܠܕܐܢܝ ܐܢܫ̈ܐ ܒܗܡܙܡܢ ܕܐܠܗܐ ܘܩܪܒܢܚ ܠܗܘܢ ܠܐܬܝܬܐ ܠܗܝܟܠܐ. ܠܐ ܗܘܝ ܟܠܝܐ ܩܡ ܬܪܥܐ ܕܗܝܟܠܐ ܐܝܟ ܫܦܝܠܐ، ܘܗܘܐ ܪܚܩܐ ܡܢ ܥܕܬܐ ܩܡ ܬܪܥܐ ܕܥܕܬܐ، ܐܠܐ ܩܪܒܢܚ ܠܗܘܢ، ܡܥܒܪܚ ܠܗܘܢ ܓܘ ܥܕܬܐ. ܐܗܐ ܐܢܫܐ ܫܦܝܠܐ، ܛܘܦܣܐ ܕܐܢܫܐ ܚܛܝܐ ܕܒܚܝܐ ܝܠܗ ܓܘ ܚܛܝܬܐ ܟܠܗ ܝܘܡܢ̈ܐ ܕܚܝ̈ܐ، ܘܝܬܝܒܐ ܝܠܗ ܒܣܦܪܐ ܕܐܢܫ̈ܐ ܗܝܪܝ ܠܗ ܘܝܗܒܝ ܠܗ ܐܪܘܢܐ. ܐܗܐ ܐܢܫܐ ܡܣܟܢܐ ܝܗܘܐ، ܝܬܒ ܗܘܐ ܓܘܗ ܐܝܟ ܕܬܟܪܚ ܓܘ ܐܬܪ̈ܘܬܐ ܕܥܝܪܩ، ܗܡܫܐ ܒܥܕܢܐ ܕܥܐܕܢ̈ܐ ܝܬܒܝ ܗܘܘ ܣܩܛ̈ܐ ܘܐܢܫ̈ܐ ܡܪ̈ܥܢܐ ܝܢ ܡܣܟܢ̈ܐ ܩܡ ܬܪܥܐ ܕܥܘܡܪ̈ܢܢ. ܘܛܘܒܐ ܠܕܗܘ ܒܪܢܫܐ ܕܝܗܒܠ ܗܘܐ ܠܗܘܢ. ܣܒܒ ܡܓܕ ܐܬܝܬܐ ܕܗܘ ܡܣܟܢܐ، ܗܡܢܝܬܘܢ ܐܚܘܢܘ̈ܬܝ، ܠܐ ܝܠܗ ܐܠܐ ܡܪܢ ܩܡ ܝܠܗ ܬܡܐ ܩܕ ܦܠܚܝܬܘܢ ܦܘܠܚܢ̈ܐ ܛܒ̈ܐ ܘܐܪܘܢܐ، ܩܕ ܦܝܫܝܬܘܢ ܒܘܪܟܐ ܒܕܐܢܝ ܦܘܠܚܢ̈ܐ. ܣܒܒ ܡܪܝܐ ܐܠܗܐ ܡܚܒ ܠܐܢܫ̈ܐ ܝܗܒܢ̈ܐ ܘܗܝܪܢܐ ܩܐ ܡܣܟܢ̈ܐ. ܒܐܡܪܐ ܝܠܗ ܗܘ ܕܝܗܒܠ ܩܐ ܡܣܟܢܐ، ܗܘ ܡܪܝܐ ܐܠܗܐ ܝܗܒܠ ܕܝܢܢܐ ܩܐܠܗ. ܚܙܝܡܘܢ ܟܡܐ ܝܠܗ ܐܢܢܩܝܘܬܐ ܕܗܝܪܬܐ ܕܡܣܟܢ̈ܐ. ܒܐܡܪܐ ܝܠܗ ܡܪܝ ܒܣܝܠܝܘܣ ܪܒܐ، ܒܐܡܪܐ ܝܠܗ، ܒܐܡܪܐ ܐܗܐ ܐܢܫܐ ܫܦܝܠܐ ܝܗܘܐ ܡܢ ܟܪܣܐ ܕܝܡܗ، ܒܐܡܪܐ ܫܩܠܝ ܗܘܐ ܠܗ ܡܬܝ ܗܘܐ ܠܗ ܟܣ ܬܪܥܐ ܕܗܝܟܠܐ، ܗܘ ܕܟܐ ܦܐܫ ܗܘܐ ܩܪܝܐ ܬܪܥܐ ܫܦܝܪܐ. ܩܡܘ؟ ܒܐܡܪܐ ܕܒܩܪ ܗܘܐ ܐܪܘܢܐ ܡܢ ܕܐܢܝ ܕܝܢܐ ܥܒܪܐ ܬܡܐ. ܒܐܡܪܐ ܐܝܐ ܩܨܬ ܕܒܣܡܬܐ ܕܗܘܐ ܠܗ ܡܢ ܟܪܣܐ ܕܝܡܗ ܥܓܒܘܬܐ ܝܗܘܐ، ܕܝܗܘܐ ܗܘ ܡܢ ܟܪܣܐ ܕܝܡܗ ܗܠܐ ܣܩܛ ܝܗܘܐ. ܐܝܢܐ ܝܗܒܠܬܐ ܕܪܘܚܐ ܕܩܘܕܫܐ ܡܪܚܡܢܐ، ܐܗܐ ܕܫܩܠܐ ܡܢ ܒܪܘܢܗ ܘܝܗܒܐ ܩܐܠܘܟܘܢ ܐܕܝܘܡ ܝܘܡܐ، ܒܣܘܡܐ ܝܠܗ ܠܕܐܗܐ ܡܣܟܢܐ. ܐܗܐ ܐܢܫܐ ܡܢ ܟܪܣܐ ܕܝܡܗ ܡܪܐ ܕܓܢܗܐ ܘܚܛܝܐ، ܐܝܟ ܕܐܢܫ̈ܐ ܒܨܠܝܐ ܝܢܐ، ܕܠܐ ܝܢܐ ܦܝܫܐ ܥܡܝܕܐ، ܡܟܪܙܚ ܠܗܘܢ ܗܡܙܡܢ ܕܐܠܗܐ ܕܚܝܝ، ܩܕ ܩܪܒܢܝ ܠܡܪܝܐ ܐܠܗܐ. ܐܢܝ ܬܪܝ ܬܠܡܝ̈ܕܐ ܕܗܡܫܐ ܗܘܝܐ ܝܢܐ ܥܡ ܡܪܢ ܐܚܘܢܘ̈ܬܝ، ܓܘ ܟܠܗ ܦܘܠܚܢ̈ܐ، ܓܘ ܓܠܝܢܐ ܕܡܪܢ، ܓܘ ܢܒܠܬܐ ܕܡܪܢ ܠܕܝܘܢ ܩܡ ܟܗܢ̈ܐ، ܘܐܕܝܘܡ ܝܘܡܐ ܐܢܝ ܬܪܝ ܡܘܚܒ̈ܐ ܒܘܣܡ ܠܗܘܢ ܠܕܐܗܐ ܡܣܟܢܐ. ܩܕ ܦܐܫ ܝܩܝܪܐ ܫܡܐ ܕܡܪܝܐ. ܦܛܪܘܣ ܗܘ ܕܦܝܫܐ ܝܠܗ ܩܪܝܐ ܟܐܦܐ، ܟܐܦܐ ܕܗܝܡܢܘܬܐ، ܘܝܘܚܢܢ ܡܘܚܒܐ، ܗܘ ܕܝܠܗ ܦܝܫܐ ܩܪܝܐ ܡܘܚܒܐ ܕܡܪܢ، ܗܘ ܕܒܥܝ ܗܘܐ ܠܗ ܡܪܢ ܪܒܐ. ܗܠܒܬ ܡܪܢ ܒܥܝ ܗܘܐ ܩܐ ܟܠܗ، ܒܣ ܗܘ ܐܣܘܪܐ ܓܘܗ ܗܘܐ ܡܢ ܗܕܟܐ. ܐܗܐ ܐܢܫܐ ܫܦܝܠܐ ܕܝܗܘܐ ܣܢܝܩܐ ܟܠ ܝܘܡ ܚܕ ܐܢܫܐ ܕܢܒܠ ܗܘܐ ܠܗ ܘܡܝܬܝ ܗܘܐ ܠܗ ܘܛܥܝܢ ܗܘܐ ܠܗ ܕܡܬܝ ܗܘܐ ܠܗ ܟܣ ܕܐܗܐ ܬܪܥܐ. ܡܬܝ ܗܘܐ ܠܗ ܟܣ ܬܪܥܐ، ܐܝܟ ܕܐܡܪܢ ܦܝܫܐ ܝܠܗ ܩܪܝܐ ܫܦܝܪܐ. ܐܗܐ ܬܪܥܐ ܕܫܦܝܪܐ ܝܗܘܐ ܗܘ ܬܪܥܐ ܕܝܡܥܒܪ ܠܕܪܬܐ ܕܢܩܒ̈ܐ ܕܝܗܘܐ ܓܘ ܗܝܟܠܐ. ܐܝܬ ܗܘܐ ܕܪ̈ܝܬܐ، ܕܪܬܐ ܕܢܩܒ̈ܐ ܘܐܝܬ ܗܘܐ ܕܪܬܐ ܕܝܣܪܝܠ ܘܐܝܬ ܗܘܐ ܕܪܬܐ ܕܟܗܢ̈ܐ. ܐܢܝ ܟܠܗ ܦܪܝܫܐ ܝܗܘܐ ܚܕ ܡܢ ܕܗܘ ܐܚܪܢܐ. ܡܘ ܝܠܗ ܡܚܙܘܝܐ ܝܢ ܐܗܐ ܕܪܬܐ، ܐܗܐ ܕܝܠܗ ܒܩܪܝܐ ܐܗܐ ܬܪܥܐ ܫܦܝܪܐ، ܐܗܐ ܬܪܥܐ ܕܝܠܗ ܡܪܢ، ܕܝܠܗ ܬܪܥܐ ܕܥܒܪܝ ܒܝܗ. ܐܗܐ ܬܪܥܐ ܕܒܝܗ ܥܒܪܘܢ ܟܠܗ ܐܡܘ̈ܬܐ، ܙܥܘܪ̈ܐ ܘܓܘܪ̈ܐ، ܕܠܐ ܬܦܘܬ، ܢܩܒ̈ܐ ܘܓܒܪ̈ܐ، ܘܟܠܗ ܐܗܐ ܛܝܦܐ ܕܠܐ ܝܗܘܐ ܗܘܡܢܐ ܒܡܫܝܚܐ، ܝܥܢܝ Gentile، ܗܘܡܢܗ ܒܡܫܝܚܐ، ܗܘ ܕܝܠܗ ܬܪܥܐ، ܘܒܝܗ ܥܒܪܘܢ ܠܦܘܪܩܢܐ. ܐܗܐ ܬܪܥܐ ܫܦܝܪܐ ܘܩܕܝܫܐ، ܬܪܥܐ ܕܦܘܪܩܢܐ. ܐܗܐ ܝܠܗ ܗܘ ܬܪܥܐ ܟܐ ܥܒܪܝ ܒܝܗ ܡܢ ܗܝܟܠܐ، ܕܥܒܪܝ ܟܣܠܗ، ܕܥܒܪܝ ܡܢܗ ܟܠ ܕܐܢܝ ܕܝܢܐ ܨܗܝ̈ܐ ܘܟܦܝܢ̈ܐ ܘܢܘܟܪ̈ܝܐ ܡܢ ܕܐܗܐ ܥܠܡܐ. ܘܡܪܢ ܒܓܡܥ ܠܗܘܢ ܓܘ ܕܪܬܐ ܕܝܗ، ܓܘ ܗܝܟܠܐ ܕܝܗ ܕܝܠܗ ܦܓܪܗ. ܐܝܟ ܡܠܟܬܐ ܐܣܬܪ، ܩܪܝܬܘܢ ܓܘ ܣܦܪܐ ܕܐܣܬܪ، ܐܝܟ ܕܒܥܐ ܠܗ ܥܒܪܐ ܠܟܣ ܡܠܟܐ، ܠܐ ܓܘܪܒ ܠܗ ܕܥܒܪܐ. ܣܒܒ ܗܝܟ ܚܕ ܠܝܬ ܠܗ ܗܩܘܬܐ ܕܥܒܪ ܠܟܣ ܡܠܟܐ، ܠܐܘܬܓܐ ܕܡܠܟܐ، ܐܠܐ ܡܠܟܐ ܝܗܒܠ ܠܗ ܦܣܣܐ. ܐܠܐ ܦܫܛܐ ܝܠܗ ܡܠܟܐ ܚܘܛܪܐ ܕܝܗ ܩܕ ܥܒܪܐ ܡܠܟܬܐ. ܐܠܐ ܡܪܢ ܩܡ ܦܫܛ ܠܗ ܨܠܝܒܐ ܕܝܗ، ܩܕ ܒܝܗ ܗܘܝ ܠܗ ܥܕܬܐ ܦܣܣܐ ܘܚܘܒܐ ܕܝܗ ܕܥܒܪܐ ܒܝܗ ܘܟܠܝܐ ܩܡܗ، ܘܝܬܒܐ ܡܢ ܝܡܝܢܗ، ܘܦܝܫܐ ܩܘܪܒܐ ܡܢܗ ܟܠ ܝܘܡܢ̈ܐ ܕܚܝ̈ܐ. ܐܝܟ ܕܝܠܗ ܒܐܡܪܐ، ܘܡܠܟܬܐ ܡܢ ܝܡܝܢܟ. ܒܪܬ ܡܠܟܐ ܒܫܘܒܚܐ ܩܡܬ، ܘܡܠܟܬܐ ܡܢ ܝܡܝܢܟ ܒܠܒܘܫܐ ܕܕܗܒܐ ܕܐܘܦܝܪ. ܒܪܬ ܡܠܟܐ ܒܫܘܒܚܐ ܩܡ ܠܗ، ܘܡܠܟܬܐ ܡܢ ܝܡܝܢܗ. ܡܪܝ ܐܝܣܚܩ ܕܢܝܢܘܐ ܒܐܡܪܐ ܝܠܗ، ܐܢܝ ܩܕܝܫ̈ܐ ܕܝܢܐ ܝܬܝܒܐ ܥܠ ܐܪܥܐ ܘܦܠܚܐ ܝܢܐ ܩܐ ܚܩܪܐ ܕܡܪܢ، ܐܢܝ ܝܬܝܒܐ ܝܢܐ ܒܠܒܘ̈ܬܝܗܝ ܓܘ ܫܡܝܐ. ܐܢܝ ܒܓܘܓܐ ܝܢܐ ܠܐܪܥܐ ܒܦܓܪܝܗܝ، ܐܚܟܝ ܠܐ ܒܒܛܝܠܘܬܐ، ܐܠܐ ܡܘܪܡܐ ܝܢܐ ܠܒܝܗܝ ܠܫܡܝܐ. ܩܕ ܡܙܒܛ ܗܝ ܗܡܙܡܬܐ ܕܐܡܝܪܐ ܠܗ ܡܪܝ ܦܘܠܘܣ، ܐܚܬܘܢ ܕܩܝܡ ܠܘܟܘܢ ܥܡ ܡܫܝܚܐ، ܛܠܘܒܘܢ ܡܢܕܝ ܕܝܠܗ ܡܢ ܠܥܠ، ܐܝܟܐ ܕܡܫܝܚܐ ܝܬܝܒܐ ܝܠܗ ܡܢ ܝܡܝܢܐ ܕܐܠܗܐ. ܒܐܡܪܐ ܐܟܘܠܘܢ ܚܕ ܡܢܕܝ ܕܝܠܗ ܠܥܠ ܡܢ ܐܪܥܐ، ܟܡܐ ܕܗܘܝܬܘܢ ܒܚܒܛܐ ܒܡܢܕܝܢ̈ܐ ܕܫܡܝܐ، ܕܗܘܝܬܘܢ ܒܚܝܐ ܥܡ ܡܪܘܟܘܢ. ܐܢܝ ܝܢܐ ܕܝܗܘܝ ܓܘܓܐ ܥܠ ܐܪܥܐ، ܕܝܗܘܝ ܛܒܘܝܐ، ܦܠܚܝ ܦܘܠܚܢܐ ܛܒܐ، ܐܝܟ ܕܝܠܗ ܟܬܝܒܬܐ، ܡܪܢ ܒܚܕܪܐ ܝܗܘܐ ܟܠ ܝܘܡܐ ܦܠܚܐ ܦܘܠܚܢ̈ܐ ܛܒ̈ܐ، ܒܣܘܡܐ ܐܢܫ̈ܐ ܘܗܝܘܪ̈ܐ. ܐܢܝ ܐܢܫ̈ܐ ܕܨܠܘܬܐ ܝܢܐ، ܐܢܫ̈ܐ ܕܨܠܘܬܐ ܝܗܘܝ ܚܝܠܢ̈ܐ، ܐܢܫ̈ܐ ܕܪ̈ܚܡܐ. ܐܗܐ ܝܠܗ ܦܘܠܚܢܐ ܕܪܘܚܐ ܕܩܘܕܫܐ ܦܝܫܠܗ ܝܗܒܐ ܩܐܠܢ ܐܚܘܢܘ̈ܬܝ، ܐܝܟ ܕܦܝܫܠܗ ܝܗܒܐ ܩܐ ܬܠܡܝ̈ܕܐ. ܐܕܝܘܡ ܝܘܡܐ ܕܗܘܚ ܒܨܠܘܬܐ، ܦܠܚ ܦܘܠܚܢ̈ܐ ܕܪ̈ܚܡܐ، ܡܚܕܚ ܓܢܬ̈ܐ ܘܝܗܒܚ ܪܗܛܘܬܐ ܩܐ ܓܢܬ̈ܐ. ܒܝܘܡܐ ܕܥܪܘܒܬܐ ܣܩܠܗܘܢ ܬܠܡܝ̈ܕܐ ܠܗܝܟܠܐ، ܐܝܟ ܕܝܠܗ ܡܚܙܘܝܐ ܟܬܒܐ ܕܚܘܕܪܐ. ܒܝܘܡܐ ܕܥܪܘܒܬܐ ܝܗܘܐ ܥܒܪܗܘܢ. ܘܐܚܢܢ ܒܝܘܡܐ ܕܥܪܘܒܬܐ، ܪܡܫܐ ܕܥܪܘܒܬܐ، ܟܐ ܫܪܚ ܙܘܝܚܐ ܕܐܗܐ ܥܐܕܐ ܒܪܝܟܐ، ܩܕ ܫܪܟܚ ܥܡ ܬܠܡܝ̈ܕܐ ܘܝܠܦܚ ܡܢܝܗܝ. ܡܢܕܝ ܩܕܡܝܐ ܝܠܦܚ ܡܢܗ ܕܗܘܚ ܚܦܝܛ̈ܐ ܘܐܟܠܢ̈ܐ ܕܚܡܐ ܐܝܟ ܦܛܪܘܣ ܠܨܠܘܬܐ ܘܩܝܪܬܟܪܘܬܐ ܩܐ ܟܠ ܡܢܕܝܢ̈ܐ ܛܒ̈ܐ. ܗܘܚ ܡܘܚܒ̈ܐ ܘܪ̈ܚܡܢܐ ܐܝܟ ܝܘܚܢܢ، ܐܠܗܐ ܚܢܢܐ، ܡܥܢܝܐ ܕܫܡܗ. ܒܐܡܪܐ ܝܠܗ ܩܕܝܫܐ ܣܢ ܐܘܓܘܣܛܝܢ، ܒܐܡܪܐ ܐܝܓܗ ܕܚܙܐ ܠܗ ܐܗܐ ܡܣܟܢܐ ܠܦܛܪܘܣ ܘܝܘܚܢܢ، ܕܝܗܘܐ ܡܗܕܘܪܐ ܩܕ ܥܒܪܝ ܗܘܘ ܠܗܝܟܠܐ، ܛܠܒ ܠܗ ܡܢܗ ܐܪܘܢܐ. ܠܐ ܩܡ ܝܕܥ ܠܗ ܐܗܐ ܡܣܟܢܐ ܡܢܝ ܝܢܐ ܐܢܝ ܬܪܝ، ܐܠܐ ܛܠܒ ܠܗ ܐܝܟ ܥܕܬܐ ܡܢ ܟܠ ܕܝܗܘܐ ܥܒܪܐ. ܒܐܡܪܐ ܓܘܫܩ ܠܗ ܒܝܗ ܡܪܝ ܦܛܪܘܣ ܥܡ ܝܘܚܢܢ. ܓܘܫܩ ܠܗ ܒܝܗ ܡܪܝ ܦܛܪܘܣ ܚܝܠܐ ܘܗܩܘܬܐ ܥܡ ܝܘܚܢܢ ܒܪ̈ܚܡܐ. ܓܫܩܚ ܒܥܝܢܐ ܕܗܩܘܬܐ ܘܒܥܝܢܐ ܕܪ̈ܚܡܐ. ܣܒܒ ܗܩܘܬܐ ܘܟܐܢܘܬܐ ܘܪ̈ܚܡܐ ܦܠܚܝ ܡܘܕܠܐ ܓܘ ܟܠ ܡܢܕܝ. ܗܩܘܬܐ ܣܒܒ ܘܠܝܬܐ ܝܠܗ ܗܡܙܡܢ ܕܐܠܗܐ ܕܝܠܗ ܡܠܘܦܢ ܓܪܓ ܗܝܪܚ ܩܐ ܡܣܟܢ̈ܐ. ܘܪ̈ܚܡܐ ܣܒܒ ܡܪܢ ܐܡܝܪܗ ܪ̈ܚܡܐ ܝܘܢ ܒܛܠܒܐ ܘܠܐ ܕܒܚܬܐ. ܟܠܐ ܠܗ ܘܓܫܘܩܐ ܒܝܗ. ܪܘܚܐ ܕܩܘܕܫܐ ܫܒܩ ܠܗ ܐܢܝ ܬܪܝ ܬܠܡܝ̈ܕܐ ܕܓܫܩܝ ܠܕܐܗܐ ܡܣܟܢܐ. ܘܐܘܢ ܥܠ ܗܝܡܢܘܬܐ ܒܣܦܪܐ ܝܗܘܐ ܗܪ ܒܫܩܠ ܗܘܐ ܡܢܝܗܝ ܚܕ ܡܢܕܝ، ܠܐ ܝܕܥ ܠܗ ܡܘܕܝ ܝܗܘܐ ܐܗܐ ܡܢܕܝ. ܐܗܐ ܝܗܘܐ ܗܝܡܢܘܬܐ ܕܩܡ ܒܣܡܐ ܠܗ ܐܗܐ ܡܣܟܢܐ. ܗܘ ܕܝܗܘܐ ܒܣܦܪܐ ܓܫܘܩܐ ܝܗܘܐ ܒܝܗ ܘܐܢܝ ܓܫܘܩܐ ܒܝܗ. ܐܝܬ ܗܘܐ ܒܗܝܒܝ ܝܗܘܐ ܘܗܡܘܢܐ ܝܗܘܐ ܒܝܗܒܝ ܠܗ ܚܕ ܡܢܕܝ. ܒܚܕ ܦܬܐ ܚܕܝܬܐ، ܘܠܐ ܦܬܐ ܕܡܨܠܝܬܐ ܕܒܘܙܐ ܘܛܪܛܡܬܐ. ܡܘ ܐܡܝܪܘܢ ܩܐܠܗ؟ ܐܡܪܐ ܓܗ ܫܡܥܘܢ ܟܐܦܐ ܐܡܝܪܗ ܐܠܗ: ܣܐܡܐ ܘܕܗܒܐ ܠܝܬܠܢ. ܣܐܡܐ ܘܕܗܒܐ ܠܝܬܠܝ ܕܝܗܒܢܘܟ، ܐܝܢܐ ܡܢܕܝ ܕܐܝܬܠܝ ܒܬ ܝܗܒܢܘܟ. ܡܘܕܝ ܝܗܘܐ ܡܢܕܝ ܕܐܝܬܠܗ؟ ܒܫܡܐ ܕܝܫܘܥ ܡܫܝܚܐ ܢܨܪܝܐ ܩܘ ܓܘܓ. ܐܢܐ ܥܝܢܐ ܕܪ̈ܚܡܐ ܕܓܘܫܩ ܠܗܘܢ ܐܠܗ ܐܘܢ ܡܪܝ ܦܛܪܘܣ ܘܡܪܝ ܝܘܚܢܢ. ܐܗܐ ܪܘܚܐ ܕܩܘܕܫܐ ܡܪܚܡܢܐ ܘܡܪܚܦܢܐ ܕܦܠܚ ܠܗ ܥܠ ܕܐܗܐ ܐܢܫܐ ܫܦܝܠܐ ܕܝܗܘܐ ܝܬܝܒܐ ܓܘ ܬܪܥܐ، ܗܕܟܐ ܐܘܦ ܥܝܢܢ ܗܕܟܐ ܓܫܩܚ. ܠܐ ܐܡܪܚ ܐܗܐ ܐܢܫܐ ܕܘܓܠܢܐ ܝܠܗ، ܒܦܠܛ ܡܐܟܐ ܘܒܬ ܐܙܠ ܒܙܒܢ ܒܝܗ drugs. ܣܒܒ ܐܢ ܡܓܕ ܐܗܐ ܐܢܫܐ ܒܛܠܒܐ ܝܠܗ، ܐܢܬ ܓܪܓ ܝܗܒܬ. ܐܠܐ ܓܘ ܚܕ ܐܗܘܠ، ܐܠܐ ܗܘ ܐܢܫܐ ܕܐܡܝܪܗ ܩܐܠܘܟ، ܐܢܐ ܒܥܝܢ ܙܒܢܢ ܒܝܗ ܓܝܓܪ̈ܐ، ܝܢ ܒܥܝܢ ܙܒܢܢ ܒܝܗ drugs، ܝܢ ܒܥܝܢ ܙܒܢܢ ܒܝܗ ܫܬܝܬܐ، ܠܐ ܝܗܒܬ ܠܗ. ܣܒܒ ܝܕܥܬ ܐܢܐ ܡܢܕܝܢ̈ܐ ܒܬ ܥܒܕܝ ܚܘܙܕܓܐ ܠܦܓܪܐ. ܐܠܐ ܗܘ ܛܠܒ ܡܢܘܟ ܗܠܐ ܐܚܘܢܝ. ܐܗܐ ܝܠܗ ܡܢܕܝ ܒܝܠܦܚ ܡܢ ܥܪܘܒܬܐ ܕܕܗܒܐ. ܕܗܘܝ ܦܘܠܚܢܢ ܟܠܗ ܕܗܒܐ، ܨܦܝܐ، ܕܠܐ ܫܟܘܬܐ، ܘܕܠܐ ܗܝܟ ܕܘܒܪܘܬܐ ܗܘܚ. ܟܠ ܡܢܕܝ ܕܥܒܕܚ ܠܗ، ܥܒܕܚ ܠܗ ܒܗܝܡܢܘܬܐ ܕܟܝܬܐ ܘܩܕܝܫܬܐ ܕܗܘܝܐ ܐܝܟ ܕܗܒܐ. ܘܒܪ̈ܚܡܐ ܦܠܚ ܩܡ ܡܪܢ. ܐܝܟ ܕܐܘܢ ܦܠܚ ܠܗ ܒܪ̈ܚܡܐ ܥܡܢ. ܒܫܡܥܐ ܝܬܘܢ ܡܘ ܐܡܝܪܗ ܡܪܝ ܦܛܪܘܣ: ܣܐܡܐ ܘܕܗܒܐ ܠܝܬܠܝ. ܐܢܐ ܝܢܐ ܕܪܦܝ ܠܗܘܢ ܚܘܒܐ ܕܐܗܐ ܥܠܡܐ ܘܕܘܠܬܐ، ܐܢܐ ܝܗܘܘ ܐܦܣܩܘܦ̈ܐ ܩܕܡܝ̈ܐ ܘܦܛܪܝܪ̈ܟܐ ܩܕܡܝ̈ܐ. ܕܪܦܝ ܠܗܘܢ ܚܘܒܐ ܕܐܗܐ ܥܠܡܐ ܘܕܘܠܬܐ ܕܝܗ ܘܫܗܘܬܝܬ̈ܐ ܘܒܠܕܢܓܐ ܕܝܗ. ܘܠܐ ܐܟܠ ܠܗܘܢ ܚܡܐ ܕܗܘܝܐ ܗܝܟ ܡܢܕܝ ܥܡܗ. ܐܠܐ ܐܟܠ ܠܗܘܢ ܚܡܐ ܕܚܕ ܕܢܐ. ܕܐܟܝ ܦܐܫ ܝܩܝܪܐ ܡܪܝܐ ܐܠܗܐ ܓܘ ܚܝܘܬܗ. ܐܗܐ ܝܗܘܐ ܚܡܐ. ܘܕܐܟܝ ܓܡܥ ܠܗ ܡܪܥܝܬܐ ܘܓܘܫܡܐ ܕܦܓܪܐ ܕܡܫܝܚܐ، ܐܝ ܕܝܠܗ ܥܕܬܐ، ܩܕ ܝܗܒܐ ܚܩܪܐ ܩܐ ܒܪܘܢܐ ܕܐܠܗܐ. ܘܕܐܟܝ ܡܪܥܝ ܠܗ، ܘܕܐܟܝ ܬܓܒܪܝ ܠܗ ܒܪ̈ܚܡܐ ܘܚܘܒܐ، ܠܐ ܐܝܟ ܐܢܫ̈ܐ ܫܘܠܛܢ̈ܐ، ܐܠܐ ܐܝܟ ܐܢܫ̈ܐ ܡܪ̈ܚܡܢ̈ܐ ܕܓܡܥܝ ܡܪܥܝܬܐ. ܐܢܫ̈ܐ ܓܡܥܝ، ܠܐ ܒܪܒܙܝ. ܐܢܫ̈ܐ ܣܓܒܪܝ ܠܡܪ̈ܥܢܐ ܘܟܦܝܢ̈ܐ. ܣܓܒܪܝ ܠܐܢܫ̈ܐ ܕܝܢܐ ܣܢܝܩ̈ܐ. ܐܢܫ̈ܐ ܕܨܠܘܬܐ ܘܩܕܝܫܘܬܐ. ܐܢܐ ܝܗܘܘ ܬܠܡܝ̈ܕܐ ܘܐܦܣܩܘܦ̈ܐ ܩܕܡܝ̈ܐ ܘܪ̈ܥܝܐ ܘܐܒܗ̈ܬܐ ܕܥܕܬܐ ܕܝܘܚ ܒܝܗ ܫܘܗܪܐ، ܣܒܒ ܛܥܝܢܐ ܝܢܐ ܨܠܝܒܐ ܕܡܪܢ ܒܟܠ ܕܟܝܘܬܐ ܘܩܕܝܫܘܬܐ ܘܠܐ ܒܥܠܕܝܬܐ. ܐܢܐ ܝܢܐ ܐܒܗ̈ܬܐ ܡܘܚܒ̈ܐ، ܟܠܗ ܚܝܘܬܝܗܝ ܚܝܐ ܠܗܘܢ ܣܪܝܒܐ ܠܓܢܝܗܝ ܘܠܕܐܗܐ ܥܠܡܐ ܒܛܝܠܐ. ܕܚܫܒ ܠܗܘܢ ܕܗܒܐ ܘܣܐܡܐ ܝܢܐ ܗܝܟ ܡܢܕܝ ܒܝܕܥܬܐ ܕܡܪܢ ܒܬܪ ܕܩܡ ܝܕܥ ܠܗ. ܣܒܒ ܠܝܬ ܗܘܐ ܚܕ ܚܘܒܐ ܐܚܪܢܐ ܦܝܫܐ ܓܘ ܠܒܗ ܫܒܘܩ ܡܢ ܚܘܒܐ ܕܡܪܢ. ܘܐܝܓܗ ܕܗܘܐ ܚܘܒܐ ܩܐ ܡܪܢ، ܟܠ ܡܢܕܝ ܐܚܪܢܐ ܦܫܪ. ܠܐ ܡܨܝ ܗܘܐ ܥܒܕܝ ܗܘܐ ܚܠܡܬܟܪܘܬܐ ܠܬܪܝ، ܠܙܘܙܐ ܘܠܡܪܐ. ܐܠܐ ܠܡܪܢ ܥܒܕ ܠܗ ܚܠܡܬܟܪܘܬܐ. ܠܐ ܐܝܟ ܝܗܘܕܐ ܕܥܒܕ ܠܗ ܚܠܡܬܟܪܘܬܐ ܠܙܘܙܐ ܘܣܐܡܐ ܘܕܗܒܐ، ܘܩܡ ܣܪܒ ܠܗ ܡܪܐ ܘܚܣܝܪܐ ܠܗ ܡܠܟܘܬܗ ܡܢ ܒܬܪ ܚܘܒܐ ܕܙܘܙܐ ܘܕܒܝܫܘܬܐ ܘܕܓܢܒܘܬܐ. ܬܡܐ ܐܘܦ ܐܚܢܢ ܓܒܚ ܩܐ ܓܢܢ. ܡܘ ܒܥܝܚ ܚܝܚ ܐܚܘܢܘ̈ܬܝ؟ ܕܐܟܝ ܓܪܓ ܚܝܚ؟ ܘܩܡܘܕܝ ܓܪܓ ܡܚܒܚ؟ ܡܚܒܚ ܩܐ ܡܪܢ، ܝܢ ܡܚܒܚ ܩܐ ܚܘܒܐ ܕܐܗܐ ܥܠܡܐ؟ ܠܐ ܡܨܚ ܗܘܚ ܬܘܪܢ ܕܥܒܕܚ ܠܗ balance ܡܘܕܝ ܝܠܗ ܚܣ ܠܝ. ܓܪܓ ܡܪܢ ܗܘܐ ܩܕܡܝܐ، ܐܡܪܐ ܡܚܒ ܠܡܪܝܐ ܐܠܗܘܟ ܒܘܫ ܡܢ ܓܢܘܟ، ܒܘܫ ܡܢ ܠܒܘܟ، ܒܘܫ ܡܢ ܚܝܠܘܟ، ܒܘܫ ܡܢ ܚܝܠܘܟ. ܐܗܐ ܝܠܗ ܦܘܩܕܢܐ ܩܕܡܝܐ. ܗܘ ܐܚܪܢܐ ܡܚܒ ܠܫܒܒܘܟ ܐܝܟ ܓܢܘܟ، ܝܢ ܡܚܒ ܠܚܒܪܘܟ ܐܝܟ ܓܢܘܟ. ܡܢܝ ܝܗܘܐ؟ ܐܗܐ ܝܗܘܐ ܚܒܪܐ، ܐܗܐ ܝܗܘܐ ܫܒܒܐ. ܩܡ ܡܚܒܝ ܠܗ ܐܝܟ ܓܢܗ ܘܒܥܝ ܗܘܐ ܓܘܓ ܗܘܐ ܩܡܘ؟ ܩܕ ܥܒܪ ܗܘܐ ܫܪܟ ܗܘܐ ܡܢܝܗܝ ܓܘ ܗܝܟܠܐ. ܣܪܘ ܠܗܘܢ ܠܚܘܒܐ ܕܐܗܐ ܥܠܡܐ ܘܫܗܘܬܝܬ̈ܐ ܕܝܗ. ܐܢܝ ܝܢܐ ܕܪܡ ܠܗܘܢ ܒܠܒܘ̈ܬܐ ܟܣ ܡܪܢ. ܐܢܝ ܕܚܫܒܝ ܗܘܘ ܕܗܒܐ ܘܣܐܡܐ ܝܢܐ ܗܝܟ ܡܢܕܝ ܒܝܕܥܬܐ ܕܗܡܙܡܢ ܕܐܠܗܐ. ܛܘܒܐ ܕܐܢܝ ܕܦܠܚܝ ܗܕܟܐ ܓܘ ܚܝܘܬܝܗܝ. ܣܒܒ ܐܗܐ ܝܠܗ ܗܝܒܝ ܗܝܡܢܘܬܐ ܥܠ ܡܠܟܘܬܐ ܕܝܠܗ ܒܐܬܝܐ. ܐܢܝ ܒܣܦܪܐ ܝܗܘܘ ܠܡܠܟܘܬܐ. ܠܐ ܝܗܘܘ ܒܣܦܪܐ ܕܚܝܝ ܒܘܣܡܐ ܓܘ ܕܐܗܐ ܥܠܡܐ. ܓܘܢܓܪܐ ܕܐܗܐ ܥܠܡܐ ܐܡܪܐ ܦܝܫܐ ܝܢܐ ܚܫܝܒܐ ܗܝܟ ܡܢܕܝ ܩܡ ܕܗܝ ܡܠܟܘܬܐ ܕܝܘܚ ܒܣܦܪܐ. ܐܢܝ ܝܢܐ ܪ̈ܥܝܐ ܛܒ̈ܐ ܕܡܪܢ ܩܡ ܡܩܝܡ ܠܗܘܢ ܠܦܣܩܐ. ܡܪܥܝ ܠܝ ܥܪܒܝ، ܐܡܝܪܗ ܩܐ ܡܪܝ ܦܛܪܘܣ. ܡܪܥܝ ܠܗ ܡܪܥܝܬܝ ܘܬܓܒܪܗ ܒܪ̈ܚܡܐ ܘܚܘܒܐ ܘܒܩܝܪܬܟܪܘܬܐ. ܘܡܪܢ ܐܡܝܪܗ: ܐܢ ܛܠܒܝ ܒܫܡܝ، ܐܢܐ ܒܬ ܝܗܒܢ ܠܗܘܢ. ܘܐܢܝ ܛܠܒ ܠܗܘܢ، ܐܡܝܪܗ: ܒܫܡܐ ܕܝܫܘܥ ܡܫܝܚܐ ܢܨܪܝܐ ܩܘ ܘܚܘܫ. ܚܒܪܐ ܕܩܘ ܝܠܗ order، ܝܠܗ ܦܘܩܕܢܐ. ܚܝܠܐ ܐܠܗܝܐ ܓܘ ܗܡܙܡܢ. ܣܒܒ ܪܘܚܐ ܕܩܘܕܫܐ ܝܠܗ ܦܠܚܐ ܠܐܟܐ. ܛܠܒܚ ܟܠܢ ܐܘܦ ܐܚܢܢ ܝܐ ܡܪܢ، ܕܥܒܕܬ ܪ̈ܚܡܐ ܠܢ ܘܡܩܝܡܬ ܠܢ ܐܚܢܢ ܣܩܛ̈ܐ ܡܢ ܚܘܒܐ ܕܐܗܐ ܥܠܡܐ ܘܚܛܝܬܐ ܘܣܛܢܐ، ܘܦܪܩܬ ܠܢ ܒܗܡܙܡܢ ܕܝܘܟ ܘܒܪܟܬ ܠܢ ܘܡܚܝܬ ܠܢ ܒܪܘܚܘܟ. ܐܢܝ ܩܕܝܫ̈ܐ، ܐܡܪܐ ܝܠܗ ܩܕܝܫܐ ܓܝܪܘܡ، ܐܢܝ ܝܗܘܘ ܩܕܝܫ̈ܐ ܕܩܡ ܡܬܝ ܠܗܘܢ ܟܠܗ ܕܘܠܬܐ ܬܚܘܬ ܐܩܠܬ̈ܐ ܝܗܘܘ. ܒܬܟܪܐ ܝܬܘܢ، ܩܪܐ ܝܬܘܢ ܩܦܠܐܘܢ 2 ܘ3، ܐܡܪܐ ܟܠܗ ܗܝ ܕܘܠܬܐ ܕܝܪܦܐ ܗܘܐ ܠܗ، ܝܐܬܝ ܗܘܘ ܙܒܢܝ ܗܘܘ ܐܢܫ̈ܐ ܡܢܕܝܢ̈ܐ، ܡܬܝ ܗܘܘ ܠܗ ܩܡ ܐܩܠܬ̈ܐ ܕܬܠܡܝ̈ܕܐ. ܘܒܚܙܝܐ ܝܘܚ ܐܕܝܘܡ ܝܘܡܐ ܚܕ ܦܠܣܐ ܠܝܬ ܓܘ ܓܝܒܢ̈ܐ. ܕܐܝܬ ܠܗ ܕܘܠܬܐ ܠܐ ܣܝܡܐ ܡܢ ܙܘܙ̈ܐ ܕܥܕܬܐ. ܐܢܝ ܙܘܙ̈ܐ ܡܘ ܥܒܕܝ ܗܘܘ ܒܝܗ؟ ܝܗܒܝ ܗܘܘ ܠܗܘܢ ܩܐ ܐܢܫ̈ܐ ܡܣܟܢ̈ܐ ܘܟܠ ܚܕ ܣܢܝܩܐ. ܡܢ ܗܕܟܐ ܠܝܬ ܗܘܐ ܓܘ ܡܪܥܝܬܐ ܣܢܝܩ̈ܐ. ܟܐ ܦܝܫܝ ܗܘܘ ܐܢܝ ܣܢܝܩ̈ܐ. ܐܝܢܐ ܡܪܥܝܬܐ ܠܐ ܚܙܐ ܗܘܐ ܠܗ ܣܢܝܩ̈ܐ. ܐܢܝ ܝܢܐ ܪܥܝܐ ܕܡܬܐ ܠܗ ܓܢܗ ܡܢ ܓܒܐ ܕܡܪܥܝܬܐ. ܣܒܒ ܡܪܢ ܕܝܠܗ ܡܘܓܘܒܐ ܝܠܗ ܩܕ ܕܡܝ ܠܡܪܝܗ ܒܟܠ ܡܢܕܝ. ܠܝܬ ܗܘܐ ܠܗܘܢ ܗܝܟ ܡܢܕܝ ܕܝܗܒܝ ܗܘܘ. ܐܝܢܐ ܒܚܙܝܐ ܝܘܚ ܕܘܠܬܐ ܟܠܗ ܡܝܬܝ ܗܘܘ ܠܗ ܟܣ ܐܩܠܬ̈ܐ. ܟܐ ܝܠܗ ܗܝ ܕܘܠܬܐ؟ ܝܕܥܝܬܘܢ ܐܡܪܐ ܕܐܝܬ ܗܘܐ، ܣܒܒ ܟܐ ܦܠܝܐ ܗܘܐ ܠܗ ܟܠܗ ܐܢܝ ܡܢܕܝܢ̈ܐ ܕܝܗܒܝ ܗܘܘ ܠܗܘܢ، ܝܢ ܕܘܠܬܐ ܙܘܙ̈ܐ ܝܗܘܐ، ܟܐ ܦܠܝܐ ܗܘܐ ܠܗ ܩܐ ܟܠܗ ܐܢܝ ܐܢܫ̈ܐ ܕܝܗܘܘ ܗܘܡܢܐ ܒܡܫܝܚܐ، ܩܕ ܠܐ ܗܘܐ ܚܕ ܣܢܝܩܐ ܓܘܗ. ܐܡܪܐ ܠܝܬ ܗܘܐ ܚܕ ܣܢܝܩܐ ܓܘܗ ܓܘ ܩܦܠܐܘܢ ܒܩܪܝܐ ܩܕܡ ܡܢܗ. ܐܡܪܐ ܣܒܒ ܫܪܟܝ ܗܘܘ ܒܟܠ ܡܢܕܝ، ܘܟܠܗ ܚܕ ܝܗܘܐ. ܐܗܐ ܡܢܕܝ ܫܦܝܪܐ ܒܚܙܝܐ ܝܘܚ ܐܕܝܘܡ ܝܘܡܐ. ܒܣܘܡܐ ܝܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܝܗܒܝ ܝܢܐ ܩܐ ܕܗܘ ܡܣܟܢܐ، ܠܐ ܝܢܐ ܝܗܒܝ 5 ܕܘܠܪ̈ܐ ܝܢ 10 ܕܘܠܪ̈ܐ، ܝܗܒܝ ܝܢܐ ܡܢܕܝ ܒܘܫ ܐܢܢܩܝܐ ܓܘ ܚܝܘܬܐ، ܕܝܠܗ ܗܡܙܡܢ ܕܐܠܗܐ ܘܡܚܝܢܐ. ܩܡ ܝܗܒܝ ܠܗ ܒܣܡܬܐ ܕܦܓܪܐ ܘܕܪܘܚܐ ܘܕܓܢܐ ܠܐܟܐ. ܐܢܝ ܬܠܡܝ̈ܕܐ ܩܕܝܫ̈ܐ. ܐܗܐ ܝܠܗ ܝܗܒܠܬܐ ܕܐܠܗܐ. ܩܡ ܒܣܡ ܠܗ ܦܓܪܗ، ܩܡ ܝܗܒܠ ܠܗ ܫܦܩܬ ܕܗܡܢ ܒܡܪܢ ܩܕ ܐܘܦ ܠܐ ܐܚܟܝ ܦܓܪܗ ܦܝܫ ܠܗ ܒܣܝܡܐ، ܐܠܐ ܩܕ ܦܪܩ ܓܘ ܕܗܝ ܚܝܘܬܐ ܐܚܪܬܐ ܙܐ. ܡܪܝ ܦܛܪܘܣ، ܗܘ ܕܐܡܝܪܗ ܩܘ ܘܓܘܓ ܒܫܡܐ ܕܝܫܘܥ ܡܫܝܚܐ ܢܨܪܝܐ. ܡܪܝ ܦܛܪܘܣ ܒܚܙܝܐ ܝܘܚ ܠܐܟܐ ܒܣܘܡܐ ܝܠܗ، ܘܐܝܬ ܗܘܐ ܚܕ ܐܚܪܢܐ ܒܣܘܡܐ ܝܠܗ ܒܬܪ ܗܕܟ ܫܡܗ، ܗܪ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܒܣܘܡܐ ܝܠܗ ܐܢܝܣ، ܐܘܦ ܗܘ ܒܣܘܡܐ ܝܠܗ، ܘܛܒܝܬܐ ܕܝܠܗ ܡܩܘܡܐ ܡܢ ܡܘܬܐ. ܐܗܐ ܝܢܐ ܩܕܝܫ̈ܐ ܕܦܠܚܝ ܗܘܘ ܩܐ ܪܙܝܘܬܐ ܕܡܪܢ، ܣܒܒ ܡܪܢ ܗܘ ܕܥܒܕ ܪܙܝܘܬܗ ܟܐ ܫܡܥ ܐܠܗ، ܝܗܒܠ ܠܗ ܒܘܩܪܐ ܕܠܒܐ ܡܢ ܩܕܡ ܕܛܠܒ. ܐܗܐ ܦܘܠܚܢܐ ܕܪܘܚܐ ܕܩܘܕܫܐ ܦܐܫ ܩܪܝܐ ܫܡܐ ܕܡܪܢ ܓܘ ܕܐܗܐ ܝܘܡܐ ܕܥܪܘܒܬܐ ܕܕܗܒܐ، ܕܡܠܦܐ ܠܢ، ܘܒܚܙܝܐ ܝܘܚ ܡܠܘܦܢ ܝܠܗ ܪܒܐ ܡܢܕܝܢ̈ܐ ܐܚܘܢܘ̈ܬܝ. ܒܫܡܐ ܕܝܫܘܥ ܡܫܝܚܐ ܢܨܪܝܐ، ܟܠ ܛܠܒ ܡܢ ܒܒܐ ܒܗܝܡܢܘܬܐ ܒܬ ܫܩܠ. ܘܐܢܝ ܐܢܫ̈ܐ ܦܝܫܐ ܝܠܗ ܦܠܝܚܐ ܪܘܚܐ ܕܩܘܕܫܐ. ܐܘܢ ܕܦܠܚ ܠܗ ܥܠ ܐܝܕܬ̈ܐ ܕܐܢܝ ܬܠܡܝ̈ܕܐ ܩܐ ܚܩܪܐ ܕܡܪܢ. ܩܡܘ؟ ܩܕ ܚܙܝ ܗܘܘ ܐܢܝ ܓܘ ܗܝܟܠܐ، ܐܗܐ ܥܓܒܘܬܐ ܕܝܗܒܝ ܗܘܘ ܗܡܢܝ ܗܘܘ، ܓܪܫܝ ܗܘܘ ܐܢܫ̈ܐ ܐܚܪ̈ܢܐ ܟܣ ܡܫܝܚܐ. ܐܗܐ ܪܒܐ ܐܢܢܩܝܬܐ ܝܗܘܐ ܕܦܝܫ ܠܗ ܦܠܚܬܐ ܥܓܒܘܬܐ. ܩܡܘ؟ ܐܡܪܐ ܩܕ ܠܐ ܦܝܫܐ ܗܝܡܢܘܬܐ ܕܐܢܝ ܕܝܢܐ ܒܚܙܝܐ ܘܒܫܡܥܐ ܒܗܡܙܡܢ ܐܚܟܝ. ܐܝܟ ܕܐܡܝܪܗ ܡܪܝ ܦܘܠܘܣ، ܠܐ ܐܬܐ ܠܝ ܟܣܠܘܟܘܢ ܒܚܟܡܬܐ ܘܝܕܥܬܐ ܕܒܪܢܫܐ، ܐܠܐ ܒܚܝܠܐ. ܡܚܙܘܝܐ ܝܢܐ ܚܝܠܐ ܪܘܚܐ ܕܩܘܕܫܐ ܗܡܫܐ ܐܬܝܐ ܝܠܗ ܒܚܝܠܐ ܘܦܠܝܚܐ، ܒܡܟܪܙܬܐ ܘܚܝܠܐ ܥܓܒܘܝܬ̈ܐ، ܩܕ ܡܙܒܛ ܐܘܢ ܬܡܐ، ܠܐ ܐܚܟܝ ܒܡܟܪܙܬܐ. ܩܕ ܠܐ ܦܝܫܐ ܗܝܡܢܘܬܐ ܒܢܝܬܐ ܐܚܟܝ ܒܗܡܙܡܢ ܡܢ ܒܪܢܫܐ، ܐܠܐ ܗܘܝܐ ܒܢܝܬܐ ܒܗܝܡܢܘܬܐ. ܟܠ ܐܢ ܥܓܒܘܝܬ̈ܐ ܕܝܗܘܘ ܦܠܚܐ ܐܒܗ̈ܬܐ، ܠܐ ܝܗܘܐ ܩܐ ܚܩܪܐ ܕܓܢܗ، ܘܠܐ ܝܗܘܐ ܕܥܒܕܝ ܗܘܘ ܫܘܗܪܐ، ܣܒܒ ܚܫܒܝ ܗܘܘ ܠܗ ܗܝܟ ܡܢܕܝ. ܠܐ ܕܘܠܗ ܒܐܡܪܐ ܡܪܝ ܦܛܪܘܣ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܒܬܪ ܕܩܡ ܒܣܡ ܠܗ ܒܫܡܐ ܕܝܫܘܥ ܡܫܝܚܐ، ܡܘ ܗܘܐ ܠܗ؟ ܢܕܝ ܠܗ ܠܐܩܠܬ̈ܗ ܘܫܘܪܗ ܒܚܕܪܐ، ܥܒܪܗ ܥܡܝܗܝ ܠܗܝܟܠܐ. ܒܚܕܪܐ ܝܗܘܐ ܘܒܫܘܪܐ ܘܫܒܘܚܐ ܠܐܠܗܐ. ܐܡܝܢ. ܪܒܐ ܫܦܝܪܬܐ. ܒܬܪ ܕܩܡ ܒܣܡܝ ܠܗ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܡܪܢ ܗܡܙܡܢ ܕܝܗ ܕܝܠܗ ܠܚܡܐ ܕܝܗܒܐ ܠܒܐ ܩܐ ܒܪܢܫܐ، ܘܪܘܚܐ ܕܩܘܕܫܐ ܕܝܠܗ ܚܡܪܐ ܕܡܚܕܐ ܠܒܐ ܕܒܪܢܫܐ، ܕܡܚܕܝ ܠܗ، ܕܡܚܕܬ ܠܗ. ܝܗܒܐ ܐܩܠܬ̈ܐ، ܝܗܒܐ ܐܝܕܬ̈ܐ ܕܒܪܢܫܐ ܫܪܐ ܒܫܘܪܐ ܘܗܘܐ ܚܕܝܐ، ܕܗܘܐ ܐܢܫܐ ܒܗܝܒܝ ܘܚܝܐ ܒܗܝܡܢܘܬܐ. ܘܡܘ ܥܒܕ ܠܗ؟ ܘܫܩܠ ܠܗ ܓܢܗ ܚܫ ܠܗ ܒܝܬܐ. ܡܚܕܢ ܕܒܣܡܝ ܝܬܒ ܠܥܘܡܪܐ ܝܗܒܐ ܦܪܦܘܠܐ ܐܝܓܗ ܕܝܗܘܐ ܡܪܥܐ. ܒܬܪ ܕܒܣܡܝ ܒܫܩܠ ܠܗ ܓܢܗ ܘܐܚܪܢܐ ܠܐ ܚܙܬ ܠܗ ܓܘ ܥܘܡܪܐ. ܩܡܘ؟ ܐܡܪܐ ܥܒܪܗ ܥܡܝܗܝ ܠܗܝܟܠܐ. ܒܬܪ ܕܒܣܡ ܠܗ، ܠܐ ܚܫ ܠܗ ܡܫܚܘܕܐ ܩܐ ܒܢܝ̈ ܒܝܬܗ. ܥܒܪܗ ܥܡܝܗܝ ܠܗܝܟܠܐ. ܩܡܘ؟ ܩܕ ܫܒܚ ܠܐܠܗܐ ܘܝܗܒܠ ܚܩܪܐ، ܣܒܒ ܦܘܠܚܢܐ ܕܐܠܗܐ ܦܝܫ ܠܗ ܦܠܝܚܐ ܒܝܗ. ܟܡܐ ܒܘܫ ܪܒܐ ܐܚܢܢ ܕܝܘܚ ܩܒܘܠܐ ܐܢܝ ܛܝܒܘܬ̈ܐ ܓܘ ܚܝܘܬܐ ܕܟܠ ܚܕ ܒܪܢܫܐ ܡܢܢ. ܝܗܘܐ ܥܓܒܘܝܬ̈ܐ ܟܠ ܝܘܡ ܐܚܘܢܘ̈ܬܝ، ܘܚܫܒܚ ܐܢܫ̈ܐ، ܚܫܒܚ ܠܐ ܝܢܐ ܡܢ ܐܠܗܐ، ܚܕܢܐ ܥܒܝܕܐ، ܐܢ ܠܐ ܝܗܘܐ ܦܠܢ ܬܐ ܗܘܚ ܐܚܢܢ ܦܪܝܩܐ، ܠܐ ܝܕܥܝ ܟܠܗ ܦܘܠܚܢܐ ܕܐܠܗܐ ܝܠܗ. ܟܡܐ ܡܢܢ ܐܝܓܗ ܕܝܗܘܐ ܕܫܪܐ ܚܕ ܩܛܪܐ ܝܢ ܚܕ ܐܝܩܘܬܐ ܦܠܛܚ ܡܢ ܓܘܗ، ܝܗܒܚ ܚܩܪܐ ܩܐ ܡܪܢ، ܝܐܡܪܚ ܬܫܒܘܚܬܐ ܫܡܘܟ ܝܐ ܡܪܢ، ܠܐ ܗܘܬ ܗܘܐ ܐܢܬ ܥܡܢ، ܬܐ ܗܘܚ ܗܘܐ ܕܡܓܕ ܬܠܝܩܐ. ܐܝܟ ܕܐܡܪܝ ܒܢܝ̈ ܝܣܪܝܠ، ܐܠܘܠܐ ܕܡܪܝܐ ܩܡ ܠܢ، ܐܢ ܠܐ ܝܗܘܐ ܡܪܝܐ ܟܠܝܐ ܥܡܢ، ܐܢ ܠܐ ܝܗܘܐ ܡܪܝܐ ܟܠܝܐ ܘܩܡ ܦܪܩ ܠܢ. ܐܡܪ ܝܣܪܝܠ ܐܠܘܠܐ ܡܪܝܐ ܕܩܡ ܠܢ، ܟܕ ܩܡ ܥܠܝܗܝ ܒܢܝ̈ܢܫܐ، ܟܕ ܩܡ ܠܗܘܢ ܥܠܢ ܒܢܝ̈ܢܫܐ، ܚܝ̈ܐ ܒܬ ܒܠܥܝ ܗܘܘ ܠܢ. ܟܕ ܐܬܚܡܬ ܪܓܙܗܘܢ ܥܠܝܗܝ، ܟܕ ܚܡܠܗ ܟܪܒܝܗܝ ܥܠܢ. ܐܢܝ ܝܢܐ ܒܪܢܫܐ ܡܗܘܡܢܐ، ܟܠ ܡܢܕܝ ܕܝܗܘܐ ܓܘ ܚܝܘܬܗ، ܐܢ ܝܠܗ، ܐܢ ܚܕ ܩܛܪܐ ܝܠܗ، ܚܕ ܐܝܩܘܬܐ ܝܠܗ ܦܝܫܐ ܫܪܝܬܐ، ܝܕܥܝ ܚܕܢܐ ܝܠܗ ܫܪܝܢܐ ܘܣܝܪܢܐ ܓܘ ܕܐܗܐ ܥܠܡܐ، ܝܠܗ ܡܪܢ ܝܫܘܥ ܡܫܝܚܐ، ܫܡܗ ܩܕܝܫܐ. ܐܘܢ ܩܡ ܫܪܝ ܠܗ، ܝܗܒܠ ܠܗ ܐܩܠܬ̈ܐ، ܩܕ ܐܝܓܗ ܕܛܠܒܝܬܘܢ ܚܠܨܝ ܐܩܠܬ̈ܐ ܕܝܢܐ ܪܦܝܐ ܘܐܝܕܬ̈ܐ، ܩܕ ܡܪܢ ܫܡܥ. ܘܒܫܘܪܐ ܐܡܪܐ ܥܒܪܗ ܠܗܝܟܠܐ ܘܫܒܘܚܐ ܠܐܠܗܐ ܘܒܪܝܟܐ ܫܡܘܟ ܝܐ ܡܪܢ. ܦܘܠܚܢܐ ܕܪ̈ܚܡܐ ܕܦܠܚ ܥܠ ܕܐܗܐ ܡܣܟܢܐ ܕܡܢ ܟܣܐ ܕܝܡܗ ܝܬܝܒܐ ܝܗܘܐ ܟܣ ܬܪܥܐ، ܝܢܐ ܒܠܝ ܗܘܐ ܠܗ ܡܝܬܝ ܗܘܐ ܠܗ. ܟܡܐ ܪܚܡܢܐ ܝܘܬ ܝܐ ܡܪܝ، ܐܢܬ ܚܙܬ ܘܥܒܕܬ ܪ̈ܚܡܐ ܥܠ ܒܢܘܢܘܟ ܘܠܐ ܡܢܫܬ ܡܩܘܚܬܐ ܕܡܣܟܢܐ ܕܡܩܘܚ. ܟܡܐ ܕܥܒܪܚ ܓܘ ܐܝܩܘܝܬ̈ܐ، ܐܝܢܐ ܠܐ ܩܛܥܚ ܗܝܒܝ ܐܝܟ ܕܐܗܐ ܡܣܟܢܐ ܕܡܪܢ ܩܡ ܬܚܪ ܠܗ، ܩܡ ܡܚܕܝ ܠܗ، ܘܥܒܪܗ ܓܘ ܗܝܡܢܘܬܐ ܘܦܪܩ ܠܗ. ܐܡܪܐ ܗܘ ܟܢ ܒܬܪ ܕܥܒܪܗ ܓܘ ܗܝܟܠܐ ܒܫܘܪܐ ܘܫܒܘܚܐ، ܐܡܪܐ ܝܕܥ ܠܗܘܢ ܐܠܗ ܕܐܗܐ ܝܗܘܐ ܟܕ ܝܬܒ ܗܘܐ ܓܘܝ ܗܘܐ ܩܡ ܬܪܥܐ ܕܗܝܟܠܐ، ܟܕ ܦܐܫ ܩܪܝܐ ܬܪܥܐ ܫܦܝܪܐ. ܐܗܐ ܝܗܘܐ ܡܣܟܢܐ ܕܝܗܘܐ ܟܠܝܐ ܟܣ ܬܪܥܐ ܕܡܪܢ ܘܡܩܘܘܚܐ ܘܒܛܠܒܐ ܕܥܒܕ ܗܘܐ ܚܕ ܝܘܡܐ ܪ̈ܚܡܐ ܐܠܗ. ܗܝܟܠܐ ܝܠܗ ܦܓܪܐ ܕܡܪܢ. ܐܗܐ ܝܗܘܐ ܡܣܟܢܐ ܕܡܪܢ ܓܘܫܩ ܠܗ ܐܠܗ ܘܐܕܝܘܡ ܝܘܡܐ ܩܡ ܡܥܒܪ ܠܗ ܠܗܝܟܠܐ ܕܝܗ، ܩܡ ܫܩܠ ܠܗ ܓܘ ܚܦܩܐ ܘܩܡ ܡܥܒܪ ܠܗ ܕܗܘܐ ܦܓܪܐ ܡܢ ܦܓܪܗ ܘܕܡܐ ܡܢ ܕܡܗ. ܝܕܥ ܠܗܘܢ ܐܠܗ، ܝܕܥ ܠܗܘܢ ܐܠܗ ܐܚܘܢܘ̈ܬܝ، ܘܦܝܫ ܠܗܘܢ ܡܢ ܓܒܐ ܕܡܐ ܝܗܘܐ ܬܫܒܘܚܬܐ ܠܐܠܗܐ، ܐܡܪܐ ܦܝܫ ܠܗܘܢ ܡܠܝܐ ܡܢ ܥܓܒܘܬܐ. ܠܐ ܝܗܘܐ ܟܠܝܬܐ ܟܣ ܕܐܗܐ ܐܢܫܐ ܡܣܟܢܐ ܕܢܛܪ ܗܘܐ ܠܗ، ܐܠܐ ܥܒܪܗ ܒܚܕܘܬܐ ܐܝܟ ܡܠܟܐ ܕܘܝܕ ܕܝܗܘܐ ܒܪܩܕܐ ܩܡ ܡܪܝܐ ܘܫܒܘܚܐ. ܗܕܟ ܥܒܪܗ ܒܚܝܠܐ ܕܪܘܚܐ ܕܩܘܕܫܐ ܕܡܥܒܪܐ ܚܕܘܬܐ ܓܘ ܠܒܐ ܕܒܪܢܫܐ، ܘܩܕ ܡܚܙܝܐ ܩܐ ܕܐܢܝ ܚܕܪ̈ܘܢܐ ܦܘܠܚܢܐ ܕܐܠܗܐ ܕܦܠܚ ܠܗ ܪܘܚܐ ܕܩܘܕܫܐ ܘܗܡܙܡܢ ܕܐܠܗܐ ܡܘܕܝ ܥܒܕܐ ܒܪܢܫܐ ܐܝܓܗ ܕܫܚܠܦܐ ܠܗ ܘܐܝܓܗ ܕܒܣܡܐ ܠܗ. ܐܗܐ ܛܝܦܐ ܕܩܡ ܚܙܐ ܠܗ ܥܘܓܒ ܠܗܘܢ ܘܝܕܥ ܠܗܘܢ ܐܠܗ. ܐܝܢܐ ܡܘܕܝ؟ ܡܢ ܓܒܐ ܕܡܐ ܝܗܘܐ ܘܐܡܪܝ ܗܘ ܒܪܝܟܐ ܫܡܘܟ ܝܐ ܡܪܢ، ܐܢܬ ܒܘܣܡ ܠܘܟ ܠܕܐܗܐ ܡܣܟܢܐ. ܥܘܓܒ ܠܗܘܢ ܣܒܒ ܡܢܝ ܝܗܘܐ ܓܘܗ؟ ܟܗܢ̈ܐ ܝܗܘܘ ܘܙܕܘܩܝ̈ܐ ܘܦܪ̈ܝܫܐ، ܐܢܝ ܕܠܐ ܡܚܒܝ ܗܘܘ ܫܡܥܝ ܗܘܘ ܒܡܟܪܙܬܐ ܕܡܪܢ ܝܫܘܥ ܡܫܝܚܐ ܓܘ ܗܝܟܠܐ، ܘܠܐ ܒܥܝ ܚܙܝ ܗܘܘ ܚܩܪܐ ܕܐܠܗܐ ܣܒܒ ܒܚܝܠܢܘܬܗ. ܣܘܦܝ ܠܗܘܢ ܠܡܪܢ ܣܒܒ ܒܚܝܠܢܘܬܗ ܘܙܕܘܥܬܗ ܥܠ ܐܘܡܬܗ ܘܥܠ ܗܝܟܠܐ ܕܝܗ. ܣܘܦܝ ܠܗܘܢ ܠܡܪܐ ܕܗܝܟܠܐ ܩܕ ܢܛܪܝ ܗܘܘ ܠܗܝܟܠܐ. ܐܗܐ ܝܗܘܐ ܡܫܦܪܬܐ ܓܘ ܕܐܗܐ ܛܝܦܐ. ܡܢ ܓܒܐ ܕܐܚܢܢ ܐܝܓܗ ܕܝܘܚ ܒܚܙܝܐ ܚܕ ܐܢܫܐ ܒܣܡܐ ܝܠܗ ܘܒܕܝܪܐ ܝܠܗ ܠܒܝܬ ܐܠܗܐ، ܝܢ ܦܠܛܐ ܝܠܗ ܡܢ ܥܕܬܐ ܘܒܚܫܐ ܝܠܗ ܚܕ ܬܘܕܝܬܐ ܐܚܪܬܐ ܘܒܕܝܪܐ ܝܠܗ ܠܒܝܬ ܐܠܗܐ، ܠܐ ܡܣܠܝܚ ܐܠܗ، ܐܠܐ ܩܒܠܚ ܠܗ ܓܘ ܚܦܩܢ، ܐܝܟ ܕܡܪܢ ܕܝܠܗ ܩܒܘܠܐ ܓܘ ܗܝܟܠܐ. ܩܒܠܚ ܠܗ ܐܝܟ ܒܪܘܢܐ ܬܠܝܩܐ ܒܕܝܪܐ ܝܠܗ ܟܣ ܒܒܗ. ܠܐ ܡܣܠܝܬܘܢ ܕܐܢܝ ܐܚܘܢܘ̈ܬܝ ܕܝܢܐ ܦܠܝܛܐ ܡܢ ܬܘܕܝܬܐ ܐܚܘܢܘ̈ܬܝ، ܐܠܐ ܨܠܘܢ ܒܘܬ ܚܛܪ ܕܡܪܢ ܩܪܒܢ ܠܗܘܢ ܘܡܕܥܪ ܠܗܘܢ. ܠܐ ܐܡܪܚ ܠܐ ܐܢܬ ܡܐ ܩܡ ܡܝܬܝ ܠܘܟ ܘܐܢܝ ܟܡܐ ܫܢ̈ܐ ܬܠܝܩܐ ܝܘܬ ܘܠܐ ܚܙܘܟ ܡܢ ܓܠܕܐ. ܐܢܝ ܗܡܙܡܢ̈ܐ ܫܒܘܩ ܡܘܪ ܗܘ ܒܪܝܟܐ ܫܡܐ ܕܡܪܢ. ܐܕܝܘܡ ܝܘܡܐ ܕܝܠܗ ܡܘܝܘܟ ܠܐܟܐ، ܣܒܒ ܡܘܚܢܝܚ ܗܘܐ ܕܚܙܚ ܗܘܐ ܠܘܟ. ܒܣܡܐ ܓܢܘܟ ܕܐܬܝܐ ܥܘܡܪܐ، ܐܡܪܘܟ ܒܩܪܝܘܟ ܝܘܢ ܟܡܐ ܗܕܟܐ ܗܡܙܡܚ ܡܢ ܐܠܗܐ ܒܗܡܙܡܢ ܕܡܩܪܨܘܬܐ ܘܟܪܒܐ. ܣܒܒ ܐܚܘܢܘ̈ܬܐ ܝܢܐ ܐܢܝ. ܟܡܐ ܕܗܘܝ، ܐܢ ܝܢܐ ܕܫܡܢ̈ܐ، ܐܡܪܐ ܝܠܗ ܡܪܢ ܨܠܘܢ ܒܘܬ ܚܛܪܢ. ܐܢ ܝܠܗ ܐܚܘܢܐ، ܝܥܢܝ ܝܠܗ ܒܢܝ̈ ܥܕܬܐ، ܐܡܪܐ ܝܠܗ ܡܪܝܐ ܐܠܗܐ ܡܚܒ ܠܐܚܘܢܘܟ ܐܝܟ ܓܢܘܟ، ܝܢ ܚܙܡܘܟ ܐܝܟ ܓܢܘܟ، ܝܢ ܫܒܒܘܟ ܐܝܟ ܓܢܘܟ. ܘܐܢ ܝܠܗ ܓܪܝܒܝܐ، ܐܡܪܐ ܝܠܗ ܡܪܝܐ ܐܠܗܐ ܩܐ ܒܢܝ̈ ܝܣܪܝܠ، ܗܘܝܬܘܢ ܗܝܪܢ̈ܐ ܘܪ̈ܚܡܢܐ ܘܡܪܐ ܕܐܝܩܪܐ ܩܐ ܕܐܢܝ ܓܪ̈ܝܒܝܐ. ܩܡܘ؟ ܣܒܒ ܕܟܘܪܘܢ ܡܪܐ ܓܪ̈ܝܒܝܐ ܝܬܘܢ ܘܐܘܦ ܐܚܢܘܟܘܢ ܚܕ ܝܘܡܐ. ܠܐ ܡܣܠܝܚ ܠܗܝܟ ܚܕ ܐܚܘܢܘ̈ܬܝ، ܐܢ ܐܝܓܗ ܕܕܐܪ ܘܐܬܐ ܠܗܝܟܠܐ، ܠܒܝܬܐ ܕܡܪܢ، ܐܠܐ ܓܪܒܚ ܩܪܒܢܚ ܠܕܐܢܝ ܕܝܢܐ ܬܠܝܩ̈ܐ، ܐܢܝ ܕܝܢܐ ܪܚܩܐ، ܐܢܝ ܕܝܢܐ ܫܦܝܠܐ ܡܢ ܚܛܝܬܐ ܘܦܘܠܚܢ̈ܐ ܒܝܫ̈ܐ، ܐܢܝ ܝܢܐ ܫܦܝܠܐ ܕܐܕܝܘܡ. ܣܩܛ̈ܐ، ܣܒܒ ܐܢܝ ܫܦܝܠ̈ܐ ܒܘܫ ܝܠܗ ܐܢܢܩܝܬܐ ܕܦܪܩܚ ܠܗܘܢ ܡܢ ܐܢܫ̈ܐ ܕܝܗܒܝ ܣܩܛ، ܘܗܘ ܝܕܥ ܗܝܡܢܘܬܐ ܒܚܝܐ ܝܠܗ ܓܘ ܗܝܡܢܘܬܐ. ܣܒܒ ܡܘܕܝ ܦܝܕܐ ܝܠܗ ܐܢܫܐ ܩܢܝ ܠܗ ܐܗܐ ܥܠܡܐ ܟܠܗ ܘܚܣܪ ܠܗ ܓܢܗ؟ ܩܡܘ ܝܠܗ ܩܐܠܝ ܐܢܐ ܐܢ ܗܘܢ ܐܢܫܐ ܨܚ ܐܝܢܐ ܚܣܝܪܘܢ ܓܢܝ، ܚܣܝܪܘܢ ܗܝܡܢܘܬܝ، ܒܚܝܐ ܝܘܢ ܓܘ ܚܛܝܬܐ ܚܝܘܬܝ؟ ܐܗܐ ܝܠܗ ܥܪܘܒܬܐ ܕܕܗܒܐ ܕܝܠܗ ܡܠܘܦܢ ܐܒܗ̈ܬܐ. ܒܩܪܝܐ ܝܘܢ ܥܪܘܒܬܐ ܕܗܒܢܝܬܐ، ܝܠܗ ܕܗܒܢܝܬܐ. ܩܡܘ؟ ܡܚܙܘܝܐ ܝܠܗ ܚܦܝܛܘܬܐ ܘܚܘܒܐ ܩܐ ܨܠܘܬܐ ܕܐܒܗ̈ܬܐ ܕܣܥܬ 3، ܣܥܬ 3 ܕܒܝܗ ܡܪܢ ܕܝܗܘܐ ܬܠܝܐ ܥܠ ܩܝܣܐ ܙܩܝܦܐ. ܘܡܚܙܘܝܐ ܝܠܗ ܦܘܠܚܢܐ ܕܪ̈ܚܡܐ ܕܥܒܝܕ ܠܗܘܢ ܥܠ ܕܗܘ ܫܦܝܠܐ. ܕܝܗܘܐ ܗܡܫܐ ܗܡ ܩܡ ܬܪܥܐ ܕܗܝܟܠܐ، ܩܡ ܡܘܪܝ ܠܗ ܠܬܪܥܐ، ܡܢ ܬܪܥܐ. ܡܢܝ ܝܠܗ ܗܘ ܬܪܥܐ؟ ܝܗܘܐ ܝܫܘܥ ܡܫܝܚܐ، ܬܪܥܐ ܫܦܝܪܐ ܘܡܥܓܒܢܐ. ܡܢ ܫܘܦܪܐ ܠܐ ܣܒܚ ܟܠܢ ܐܚܘܢܘ̈ܬܝ. ܘܗܘܐ ܠܗ ܫܒܘܚܐ ܠܐܠܗܐ. ܟܡܐ ܒܣܡܬܐ ܝܠܗ ܐܝܓܗ ܕܩܪܒܢܚ ܚܕ ܐܢܫܐ ܕܗܘܐ ܒܚܝܐ ܓܘ ܚܛܝܬܐ، ܩܪܒܢܚ ܠܗ ܠܕܥܬܐ ܕܡܪܢ. ܥܒܪܐ ܗܝ ܓܢܐ ܕܝܗܘܐ ܬܠܝܩܬܐ ܘܫܒܚܐ ܠܡܪܢ، ܙܐ ܚܕܘܬܐ ܕܡܠܐܟ̈ܐ. ܐܢ ܐܚܢܢ ܒܚܕܝܐ ܝܘܚ، ܟܡܐ ܒܘܫ ܪܒܐ ܡܪܢ ܝܚܕܐ ܒܕܐܢܝ ܦܪܩܬܐ ܕܓܢܬ̈ܐ. ܗܘܚ ܡܠܦܢ̈ܐ ܘܡܟܪܙܢ̈ܐ، ܐܚܘܢܘ̈ܬܝ، ܘܓܪܒܚ ܩܢܚ ܓܢܬ̈ܐ ܘܡܕܥܪܚ ܠܗܘܢ ܠܒܝܬܐ. ܐܢܝ ܕܝܢܐ ܒܚܝܐ ܓܘ ܚܛܝܬܐ، ܬܘܒܝ ܘܕܥܪܝ ܠܐܘܪܚܐ ܕܡܪܢ. ܥܪܘܒܬܐ ܕܕܗܒܐ، ܥܪܘܒܬܐ ܒܪܝܟܬܐ، ܥܪܘܒܬܐ ܕܚܝܘܬܐ ܪܘܚܢܝܬܐ، ܘܠܐ ܡܚܒܬܐ ܕܕܗܒܐ ܘܣܐܡܐ. ܕܝܠܦܚ ܡܢ ܬܠܡܝ̈ܕܐ، ܠܐ ܗܘܚ ܡܚܒܢ̈ܐ ܡܘܠܟܢ̈ܐ ܘܚܘܒܐ ܕܐܗܐ ܥܠܡܐ ܒܛܝܠܐ ܠܗ ܐܙܢܐ. ܥܪܘܒܬܐ ܕܦܘܠܚܢܐ ܕܐܠܗܐ ܦܝܫ ܠܗ ܚܙܝܐ ܒܕܐܢܝ ܬܠܡܝ̈ܕܐ ܘܒܩܕܝܫ̈ܐ ܕܝܗ، ܦܐܫ ܝܩܝܪܐ ܫܡܗ. ܚܛܝܠܗ ܡܪܐ ܚܕ ܥܘܢܝܬܐ ܩܕܡܝܬܐ ܕܨܠܘܬܐ ܕܪܡܫܐ ܕܥܪܘܒܬܐ ܕܕܗܒܐ، ܒܩܠܐ ܕܡܪܐ ܕܟܠܗ. ܒܐܡܪܐ: ܫܒܚܘܢ ܠܡܪܝܐ ܬܫܒܘܚܬܐ ܚܕܬܐ، ܡܛܠ ܬܕܡܘܪܬܐ ܥܒܕ. ܐܗܐ ܝܠܗ ܡܙܡܘܪܐ ܕܝܠܗ ܗܡܙܘܡܐ ܒܣ ܥܓܒܘܬܐ ܕܬܠܡܝ̈ܕܐ ܒܡܪܢ ܝܫܘܥ ܡܫܝܚܐ. ܒܐܡܪܐ: ܫܒܚܘܢ ܠܡܪܝܐ ܬܫܒܘܚܬܐ ܚܕܬܐ، ܬܫܒܘܚܬܐ ܚܕܬܐ، ܩܘܠܐ ܚܕܬܐ، ܚܝܘܬܐ ܚܕܬܐ، ܥܓܒܘܝܬ̈ܐ ܩܐ ܚܩܪܐ ܕܡܪܐ، ܡܪܐ ܕܡܚܒܢ̈ܐ ܘܡܗܘܡܢ̈ܐ، ܡܪܢ ܝܫܘܥ ܡܫܝܚܐ. ܡܘ ܝܠܗ ܒܐܡܪܐ ܥܘܢܝܬܐ؟ ܒܐܡܪܐ: ܫܠܝܚ̈ܐ ܒܗܝܟܠܐ ܕܐܘܪܫܠܡ، ܠܓܝܪܬ ܡܢ ܟܪܣܐ ܐܡܗ، ܒܫܡܐ ܕܝܫܘܥ ܗܠ ܚܬܝܘ، ܘܐܕܗܪ ܟܢܫܐ ܙܩܘܦܐ، ܕܚܙܘ ܪܒܘܬ ܬܕܡܘܪܬܐ، ܒܫܡܐ ܕܝܫܘܥ ܕܙܩܝܦ ܗܘܐ، ܓܝܪܐ ܗܠܟܬܐ ܩܒܠ ܗܘܐ. ܒܐܡܪܐ ܫܠܝܚ̈ܐ ܕܝܗܘܘ ܓܘ ܗܝܟܠܐ ܕܐܘܪܫܠܡ، ܠܕܗܘ ܐܢܫܐ ܣܩܛ ܫܦܝܠܐ ܡܢ ܟܪܣܐ ܕܝܡܗ، ܒܫܡܐ ܕܝܫܘܥ ܓܘܓܘܐ ܠܗ. ܘܥܓܒ ܠܗܘܢ ܟܢܫܐ ܕܙܩܘܦܐ، ܐܢܝ ܕܩܡ ܣܩܦܝ ܠܗ، ܐܢܝ ܝܗܘܘ ܕܓܘ ܗܝܟܠܐ ܕܩܡ ܣܩܦܝ ܠܗ ܡܪܢ ܝܫܘܥ ܡܫܝܚܐ. ܒܐܡܪܐ ܕܚܙܐ ܠܗܘܢ ܥܓܒܘܬܐ ܓܘܪܬܐ، ܩܡܘ؟ ܒܐܡܪܐ ܒܝܫܘܥ ܗܘ ܕܩܡ ܣܩܦܝ ܠܗ، ܒܫܡܗ ܐܘܢ ܩܡ ܠܗ ܓܘܓ ܠܗ. ܚܙܝܐ ܝܬܘܢ ܥܓܒܘܬܐ، ܐܚܘܢܘ̈ܬܝ، ܒܗܡܙܡܢ̈ܐ ܕܪܘܚܐ ܕܩܘܕܫܐ ܥܠ ܦܘܡܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ، ܕܐܟܝ ܝܢܐ ܓܫܘܩܐ. ܒܐܡܪܐ ܐܢ ܐܢܫ̈ܐ ܕܝܗܘܘ ܓܘܐ، ܕܝܗܘܘ ܕܐܡܪܢ ܙܕܘܩܝ̈ܐ ܘܟܗܢ̈ܐ ܘܦܪ̈ܝܫܐ، ܐܢܝ ܕܩܡ ܣܩܦܝ ܠܗ ܡܪܢ، ܒܚܙܝܐ ܝܢܐ ܒܫܡܐ ܕܝܫܘܥ ܢܨܪܝܐ ܩܡ ܠܗ ܓܘܓ ܠܗ. ܘܗܪ ܣܡܝܐ ܝܗܘܐ ܘܠܐ ܒܥܝ ܗܘܐ ܝܕܥܝ ܗܘܐ ܠܗ. ܗܝ ܥܘܢܝܬܐ ܐܚܪܬܐ ܕܒܬܪ ܒܐܡܪܐ ܝܠܗ، ܒܐܡܪܐ: ܟܕ ܩܒܠ ܫܠܝܚ̈ܐ ܡܘܗܒܬܐ ܕܪܘܚܐ، ܘܫܪܝ ܒܐܬܘܬܐ، ܠܓܝܪܐ ܕܠܐ ܠܚܘܐ، ܘܝܗܒ ܚܘܠܡܢܐ ܘܣܝܘܬܐ، ܘܐܕܗܪ ܟܢܫܐ ܕܚܙܝܐ، ܬܕܡܘܪܬܐ ܕܙܥܪ ܫܠܝܚ̈ܐ ܒܝܕ ܚܝܠܐ ܕܩܒܠ ܡܢ ܪܘܡܐ. ܐܡܝܢ. ܚܒܪ̈ܢܐ ܪܒܐ ܒܣܝܡ̈ܐ. ܗܪ ܐܝܢܝ ܝܢܐ ܗܩܘܝܐ ܒܐܡܪܐ: ܟܕ ܩܘܒܠ ܠܗܘܢ ܫܠܝܚ̈ܐ ܡܘܗܒܬܐ ܕܪܘܚܐ ܕܩܘܕܫܐ، ܐܝ ܕܫܪܝ ܠܗ ܒܥܓܒܘܝܬ̈ܐ. ܣܒܒ ܪܘܚܐ ܕܩܘܕܫܐ ܐܝܓܗ ܕܫܪܐ ܓܘ ܕܗܘ ܒܪܢܫܐ ܦܠܚܐ ܥܓܒܘܝܬ̈ܐ. ܣܒܒ ܒܗܝܡܢܘܬܐ ܘܚܘܒܐ ܘܗܝܒܝ ܦܠܚܐ. ܒܐܡܪܐ ܐܗܐ ܐܢܫܐ ܫܦܝܠܐ ܝܗܘܐ ܕܠܐ ܓܘܓ ܗܘܐ، ܩܡ ܝܗܒܐ ܠܗ ܒܣܡܬܐ ܘܚܘܠܡܢܐ. ܒܐܡܪܐ ܘܥܓܒ ܠܗܘܢ ܟܢܫܐ ܕܝܗܘܐ ܟܠܝܐ ܬܡܐ ܒܕܗܝ ܥܓܒܘܬܐ ܕܗܘܐ ܠܗ، ܕܦܠܝܚܐ ܠܗܘܢ ܫܠܝܚ̈ܐ ܒܝܕ ܚܝܠܐ، ܒܡܘ؟ ܒܝܕ ܚܝܠܐ ܕܩܒܠ ܡܢ ܪܘܡܐ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ: ܠܐ ܒܚܝܠܝ ܕܓܢܝ ܥܒܝܕܐ ܠܝ، ܐܠܐ ܝܫܘܥ ܡܫܝܚܐ. ܚܪܬܐ ܒܐܡܪܐ ܝܠܗ ܩܐ ܕܐܢܝ ܟܢܫܐ: ܝܫܘܥ ܡܫܝܚܐ ܗܘ ܕܩܡ ܨܠܘܝܬܘܢ ܐܚܬܘܢ. ܐܢܐ ܝܕܥܢ ܕܢܙܢܘܬܐ ܥܒܕ ܠܘܟܘܢ، ܐܠܐ ܩܪܒܢܚ ܘܬܘܒܚ ܚܕܐ ܓܗܐ ܐܚܪܬܐ. ܐܗܐ ܝܠܗ ܥܪܘܒܬܐ ܕܕܗܒܐ ܐܚܘܢܘ̈ܬܝ ܕܝܠܦܚ ܡܢܗ ܪܒܐ ܡܢܕܝܢ̈ܐ. ܡܢܕܝ ܩܕܡܝܐ، ܗܘܚ ܚܦܝܛ̈ܐ ܘܐܟܠܢ̈ܐ ܕܚܡ ܩܐ ܨܠܘܬܐ ܗܡܫܐ، ܡܕܟܘܪܢ ܝܢܐ ܒܨܠܘܬܐ. ܗܘܚ ܗܡܫܐ ܪܚܡܢ̈ܐ ܥܠ ܐܢܫ̈ܐ ܫܦܝܠ̈ܐ ܘܐܢܝ ܕܝܢܐ ܦܠܝܛܐ ܡܢ ܥܕܬܐ ܘܒܚܝܐ ܓܘ ܚܛܝܬܐ، ܕܩܪܒܢܚ ܠܗܘܢ ܡܘܪܚ ܠܗܘܢ ܡܢ ܬܪܥܐ، ܕܥܒܪ ܗܘ ܫܦܝܠܐ ܘܚܕܐ ܘܫܒܚ ܠܡܪܝܐ ܥܡܢ، ܥܒܪ ܡܢܢ ܘܫܒܚ ܠܡܪܝܐ. ܘܚܪܬܐ ܡܟܪܙܚ ܩܐ ܕܐܢܝ ܕܚܕܪ̈ܘܢܢ ܦܘܠܚܢܐ ܕܦܝܫ ܠܗ ܦܠܝܚܐ ܒܕܐܗܐ ܐܢܫܐ، ܕܦܐܫ ܝܩܝܪܐ ܘܒܫܡܐ ܕܡܪܢ ܓܪܫ ܠܒܘ̈ܬܐ ܐܚܪ̈ܢܐ ܠܟܣ ܡܪܢ. ܕܚܝܚ ܟܠܗ ܚܝܘܬܢ، ܐܘܦ ܙܐ ܕܚܝܚ ܟܠܗ ܚܝܘܬܢ ܠܐ ܐܟܠܚ ܚܡܐ ܕܡܘܠܟܢ̈ܐ ܘܚܘܒܐ ܕܐܗܐ ܥܠܡܐ ܒܛܝܠܐ ܐܝܟ ܬܠܡܝ̈ܕܐ، ܕܚܙܐ ܠܢ ܠܝܬ ܗܘܐ ܗܝܟ ܡܢܕܝ ܡܢܝܗܝ. ܠܐ ܣܐܡܐ ܘܠܐ ܕܗܒܐ، ܐܚܟܝ ܐܝܬ ܗܘܐ ܚܕ ܡܢܕܝ ܡܢܝܗܝ، ܗܘ ܕܝܗܘܐ ܒܘܫ ܚܝܠܢܐ، ܒܘܫ ܛܝܡܢܐ، ܡܪܓܢܝܬܐ، ܛܒܬܐ ܘܡܥܓܒܢܬܐ، ܗܘ ܕܝܗܘܐ ܫܡܐ ܕܡܪܢ ܝܫܘܥ ܡܫܝܚܐ ܘܗܝܡܢܘܬܐ ܒܝܗ. ܗܘܐ ܒܪܝܟܐ ܘܝܩܝܪܐ ܣܓܝܕܐ ܫܡܘܟ، ܘܒܪܝܟܐ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܬܠܡܝ̈ܕܐ. ܨܠܘܢ ܒܘܬ ܚܛܪܝ ܐܢܐ ܪܓܐ ܒܛܝܠܐ ܐܚܘܢܘ̈ܬܝ. ܡܪܢ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܝܗܒܠ ܠܢ ܟܠܢ ܕܡܠܚ ܡܢ ܪܘܚܐ ܕܩܘܕܫܐ ܕܦܠܚ ܦܘܠܚܢܐ ܐܝܟ ܕܦܠܚ ܠܗܘܢ ܬܠܡܝ̈ܕܐ ܘܐܒܗ̈ܬܢ ܩܕܝܫ̈ܐ ܩܐ ܚܩܪܐ ܕܡܪܢ ܘܩܐ ܡܠܟܘܬܐ ܕܝܘܚ ܒܣܦܪܐ ܕܥܒܪܚ ܠܗ. ܡܪܢ ܗܘܐ ܥܡܘܟܘܢ، ܢܛܪ ܠܘܟܘܢ، ܦܨܝ ܠܘܟܘܢ ܒܝܫܐ ܘܚܝܠܘ̈ܬܐ ܗܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ.